ະຫະໂຕ ລັດຕະນະໄຕຍັດສະ ຂໍຄວາມນອບນ້ອມຂອງຂ້ານ້ອຍ ຈົ່ງມີແດ່ພະຜູ້ມີພະພາກ ອະລະຫັນຕະສຳມາສຳພຸດທະເຈົ້າ ຜູ້ເປັນບໍລົມມະຄູຂອງເທວະດາ ແລະ ມະນຸດທັງຫຼາຍ ດ້ວຍສຽງກ້າວ. ກາບຖວາຍຄວາມເຄົາລົບ ພະເດດພະຄຸນພະອາຈານໃຫຍ່ ສີທົນ ໄຊຍະມຸກສອນ ຍາທ່ານຄຳແພງ ແສງປະເສີດ ພະອາຈານບຸນທະວີ ສີບຸນເຮືອງ ພະອາຈານສີກັນດາ ແກ້ວກອງ ທິບພະພອນ ພະອາຈານສະເພາະຄຳ ບຸນທະວີໄນ ພະເຖລານຸເຖລະຄະນະສົງທຸກອົງ. ຂໍຄວາມຈະເລີນງອກງາມ ຄວາມໄພບູນແຫ່ງສິນແຫ່ງທຳ ຈົ່ງມີແດ່ບັນດາຍາດໂຍມສາທຸຊົນທັງຫຼາຍ ທີ່ມີຄວາມສົນໃຈຕໍ່ການສາທະຍາຍພະໄຕປິດົກໃນຄ່ຳຄືນມື້ນີ້ທຸກທ່ານທຸກຄົນ. ເຫັນພາບບັນຍາກາດໜ້າຊື່ນຊົມ ໜ້າຊື່ນຊົມ ໜ້າອະນຸໂມທະນາເປັນຢ່າງຍິ່ງ. ຖ້າບໍ່ມີຄວາມດຳລິຂອງພະເດດພະຄຸນພະອາຈານໃຫຍ່ສີທົນ ພາບບັນຍາກາດແຫ່ງຄວາມສວຍງາມຢ່າງນີ້ຄົງຈະບໍ່ເກີດຂຶ້ນ. ດ້ວຍຄວາມດຳລິຂອງພະອາຈານໃຫຍ່ ເຫັນພາບບັນຍາກາດຢ່າງນີ້ ນຶກເຫັນຢູ່ອິນເດຍ ປີທຳອິດທີ່ວັດລາວອິນເຕີກັບວັດໄທອະທິວັດ ຮ່ວມມືກັນໃນການສາທະຍາຍ ໄດ້ສອບຖາມວ່າມີຄະນະພະສົງຫຼາຍສ່ຳໃດ, ຄະນະຍາດໂຍມຫຼາຍສ່ຳໃດ, ໄດ້ຮັບຄຳຕອບຈາກພະອາຈານ ເພິ່ນວ່າບໍ່ຫຼາຍ ປະມານ 10 ກວ່າຄົນ. ປີທຳອິດໃນການເຮັດ 7 ມື້ ໃນການສາທະຍາຍພະໄຕປິດົກ ເຊິ່ງປີທຳອິດນັ້ນເພິ່ນເອົາເລື່ອງຂອງທຳມະບົດມາສາທະຍາຍ. ປີທີສອງ ທີ່ພວກຂ້ານ້ອຍອາດຕະມາພາບເຂົ້າໄປກັບພະອາຈານມະຫາຕົ້ນ ພ້ອມດ້ວຍທີມງານໃນການຊຳຮະກວດແກ້ພະໄຕປິດົກ. ປີທີສອງຈະມີປະມານນີ້ ສາທະຍາຍຢູ່ທີ່ກອງຕົ້ນສີມະຫາໂພ. ຍາດໂຍມຈະປະມານນີ້ ຄູບາອາຈານກໍໜ້າຈະລາວໆດຽວກັນ ໃຊ້ເວລາຢູ່ 7 ມື້ຄືກັນ. ແຕ່ວ່າປີທີສາມທີ່ຜ່ານໄປ ໃຊ້ພະສູດ ສຳລັບພາສາບາລີຂອງລາວເຮົາເປັນເຫຼັ້ມທີ 6 ສຳລັບພາສາແປລາວເຫຼັ້ມທີ 9. ໃຊ້ພະສູດໃນການສາທະຍາຍຕະຫຼອດ 7-8 ມື້ນັ້ນ ຈົບຢູ່ເກົ້າສູດ ຕັ້ງແຕ່ສູດທີ 1 ຈົນເຖິງສູດທີ 9. ແຕ່ວ່າເຫັນຄວາມສົນໃຈຂອງຄະນະພະສົງ ຕະຫຼອດເຖິງສັດທາຍາດໂຍມທັງຫຼາຍ ທັງສອງຝັ່ງ ໃນການຈອງນັ້ນຖືວ່າເຕັມ ທັງພາກເຊົ້າ ແລະ ກໍພາກບ່າຍ ຕະຫຼອດຂອງການບັນຍາຍ. ນີ້ເຫັນໄດ້ວ່າ ຍາດໂຍມທັງຫຼາຍ ນອກຈາກທີ່ວ່າເທວະດາ ເຫຼົ່າເທວະດາທົ່ວໂລກະທາດມາຮ່ວມການຟັງສາທະຍາຍພະໄຕປິດົກນັ້ນ ຍັງມີສັດທາຄະນະຂອງນັກບວດ ແລະ ຄາລະວາດຍາດໂຍມ ໄດ້ເກີດຄວາມສົນໃຈ. ເພາະສະນັ້ນ ໃນຄ່ຳຄືນຂອງມື້ສຸດທ້າຍ ຂ້ານ້ອຍອາດຕະມາພາບຈະໄດ້ເອົາພະສູດ ເປັນສູດທີສີ່ ຢູ່ໃນພະໄຕປິດົກ ສະບັບພາສາລາວ ທີ່ມີຊື່ວ່າ ພະໄຕປິດົກ ສຸດຕັນຕະປິດົກ ທີຄະນິກາຍ ສີລັກຂະພະບັບ ເຫຼັ້ມທີ 9 ສູດທີສີ່ ຊື່ເລື່ອງວ່າ ໂສນະທັນຕະສູດ. ເລື່ອງຂອງໂສນະ ຈະເອີ້ນວ່າພາມໂສນະທັນຕະ ຫຼືວ່າ ໂສນະທັນຕະພາມ ກໍເປັນຄວາມໝາຍດຽວກັນ ຊຶ່ງມີປະເດັນຢູ່ເຈັດຂໍ້. ປະເດັນເຈັດຂໍ້ນີ້ກໍຄື ຄວາມເປັນຜູ້ດີຂອງພາມໂສນະ. ພາມໂສນະໄດ້ສະແດງເຖິງຄຸນພະພຸດທະເຈົ້າ ແລ້ວພາມໂສນະໄດ້ມີຄວາມຄິດໃນລະຫວ່າງການຍ່າງເຂົ້າໄປ. ຂໍ້ບັນຍັດໃນຄວາມວ່າເປັນພາມ, ຄຸນສົມບັດຂອງຄວາມເປັນພາມ, ເລື່ອງສິນ ແລະ ປັນຍາ. ພາມໂສນະທັນຕະປະກາດຕົນເປັນອຸບາສົກໃນພຸດທະສາສະໜາ ຫຼັງຈາກທີ່ໄດ້ຟັງການອະທິບາຍ. ເລື່ອງນີ້ກໍມີຢູ່ວ່າ ໂສນະ ພາມໂສນະ ໂສນະພາມ ຢູ່ເທິງປາສາດ ຢູ່ເທິງຊັ້ນສູງສຸດ ແລ້ວໃນຂະນະນັ້ນ ໄດ້ເຫັນປະຊາຊົນຢູ່ເມືອງຈຳປາ ທີ່ຕົນເອງໄດ້ປົກຄອງຢູ່ ພາກັນຫຼັ່ງໄຫຼແຫ່ແຫນໄປ. ແລ້ວໂສນະພາມທັນຕະນີ້ ໄດ້ຖາມອາມາດຜູ້ໃກ້ຊິດຂອງຕົນເອງນະວ່າ ພວກປະຊາຊົນທັງຫຼາຍທົ່ວແວດແຄວ້ນ ເຂົາພາກັນໄປໃສ? ແລ້ວພາມນັ້ນບອກວ່າ ປະຊາຊົນທັງຫຼາຍນີ້ໄປເຂົ້າເຝົ້າພະສະມະນະໂຄດົມ ພ້ອມດ້ວຍພິກຂຸສົງຈຳນວນ 500 ອົງ ທີ່ເດີນທາງມາພັກຢູ່ທີ່ເຂດການປົກຄອງຂອງທ່ານ. ແລ້ວເພິ່ນກໍເວົ້າເລື່ອງວ່າພະພຸດທະເຈົ້າເປັນລັກສະນະຈັ່ງໃດ ດັ່ງທີ່ເຮົາສູດອິຕິປິໂສໄປ ໃນພາສາບາລີວ່າ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊາຈາລະນະສຳປັນໂນ ສຸຄະໂຕ ໂລກະວິທູ ດັ່ງນີ້ເປັນຕົ້ນ ດັ່ງທີ່ເຮົາໄດ້ເວົ້າໄປ. ແຕ່ວ່າຜູ້ເປັນອາມາດກ່າວເລື່ອງພະພຸດທະເຈົ້າ ວ່າພະສະມະນະໂຄດົມເປັນສັກກະຍະບຸດ ສະເດັດອອກບວດຈາກກະຍະສະກຸນ ສະເດັດຈາລິກຢູ່ໃນແຄວ້ນອັງຄະ ພ້ອມດ້ວຍໝູ່ສົງຈຳນວນ 500 ອົງ ກໍຄືສະເດັດເຂົ້າມາຢູ່ທີ່ເມືອງຈຳປາ ປະທັບຢູ່ໃກ້ສະໂອຄາລານີ ອັງຄາລາ ໃນເມືອງຈຳປາ. ກ່າວເລື່ອງຄຸນຂອງພະອົງ ເວົ້າກຽດຕິສັບຂອງພະອົງ ວ່າຂະຈອນໄປຢ່າງນີ້ ແມ່ນເພາະເຫດທີ່ພະຜູ້ມີພະພາກຂອງອົງນັ້ນ ເປັນພະອະລະຫັນຕັດສະຮູ້ເອງໂດຍຊອບ ດັ່ງນີ້ເປັນຕົ້ນ. ໄດ້ພັນນະນາເລື່ອງຄຸນຂອງພະອົງແລ້ວ ໂສນະທັນຕະນີ້ກໍບອກອາມາດ ບອກອາມາດວ່າ ໃຫ້ເຈົ້າລົງໄປ ແລະກະໃຫ້ເວົ້າກັບພວກປະຊາຊົນທັງຫຼາຍຫັ້ນ ພວກພານທັງຫຼາຍວ່າ ໃຫ້ຢຸດກ່ອນ ໃຫ້ພວກເຂົາເຫຼົ່ານັ້ນຖ້າຂ້ອຍສາກ່ອນ ຂ້ອຍເອງກໍຈະເຂົ້າໄປເຝົ້າພະພຸດທະເຈົ້າຄືກັນ. ເວົ້າຈັ່ງຊີ້ ແລ້ວອາມາດນີ້ກໍລົງໄປ ແລ້ວໄປເວົ້າກັບພວກພານທັງຫຼາຍ ພວກປະຊາຊົນທັງຫຼາຍວ່າ ຕອນນີ້ນີ້ ພານໂສນະທັນດານີ້ ຜູ້ເປັນປົກຄອງໃນແຄວ້ນນີ້ ໃນເມືອງຈຳປານີ້ ຂໍໃຫ້ພວກທ່ານຢຸດກ່ອນ ເພາະເພິ່ນນີ້ຈະໄປນຳ ຈະໄປເຂົ້າເຝົ້ານຳກັນ. ແລ້ວໃນຂະນະນັ້ນ ມີອາມາດຜູ້ໜຶ່ງ ກໍມີພານຈຳພວກໜຶ່ງ ໄດ້ເວົ້າວ່າ ໄດ້ເຂົ້າມາຫາແລ້ວ ເວົ້າວ່າ ທ່ານພານໂສນະທັນດາ ບໍ່ຄວນໄປເຂົ້າເຝົ້າພະພຸດທະເຈົ້າ, ບໍ່ຄວນໄປເຂົ້າເຝົ້າພະສະມະນະໂຄດົມ. ເປັນຫຍັງຈັ່ງວ່າຈັ່ງຊັ້ນ? ເພາະວ່າທ່ານນີ້ນະ ເປັນຄົນມັ່ງຄັ່ງອຸດົມໄປດ້ວຍຊັບສົມບັດ. ເພິ່ນກໍພັນລະນາເລື່ອງຄວາມມັ່ງຄັ່ງ, ເລື່ອງຄວາມຮັ່ງມີ, ເລື່ອງຄວາມລ່ຳລວຍ, ເລື່ອງການທີ່ວ່າມີຊື່ສຽງ. ພັນລະນາໄປຕ່າງໆນານາ ບອກວ່າພະສະມະນະໂຄດົມນີ້ນະ ເປັນຄົນໜຸ່ມອອກບວດຕັ້ງແຕ່ໜຸ່ມ, ເປັນຜູ້ມີຜົມດຳກ້ຽງ, ເປັນຄົນໜຸ່ມ, ທ່ານນີ້ເປັນຄົນເຖົ້າຄົນແກ່, ເປັນຜູ້ປົກຄອງ. ຄວນພະສະມະນະໂຄດົມນີ້ສະເດັດມາຫາທ່ານ. ທ່ານນີ້ບໍ່ຄວນທີ່ຈະໄປເຂົ້າເຝົ້າພະອົງສະມະນະໂຄດົມນັ້ນ. ພວກພານທັງຫຼາຍວ່າຈັ່ງຊີ້ ເພາະຫຍັງ? ຖ້າວ່າທ່ານນີ້ນະ ໄປເຂົ້າເຝົ້າພະສະມະນະໂຄດົມ, ກຽດຕິສັບຂອງທ່ານຈະເສື່ອມເສຍ, ແລ້ວກຽດຕິສັບຂອງສະມະນະໂຄດົມຈະຈະເລີນຮຸ່ງເຮືອງ. ເພິ່ນບອກຈັ່ງຊີ້ ກຽດຕິສັບຂອງທ່ານນີ້ຈະເສື່ອມເສຍ ເພາະທ່ານເປັນຜູ້ປົກຄອງ. ນີ້ກໍຄືຄວາມໝາຍວ່າຍົດຖາບັນດາສັກຂອງທ່ານນີ້ຈະເສື່ອມໄປ, ແຕ່ກຽດຕິສັກ ກຽດຕິຍົດຂອງສະມະນະໂຄດົມນີ້ຈະຈະເລີນຮຸ່ງເຮືອງຍິ່ງຂຶ້ນໄປ. ເວົ້າຈັ່ງຊີ້ ພວກພານທັງຫຼາຍ ໃນຂະນະທີ່ເວົ້າຈັ່ງຊັ້ນແລ້ວ ໂສນະພານນີ້ນະ ໂສນະພານນີ້ໄດ້ສະແດງພຸດທະຄຸນຂອງພະພຸດທະເຈົ້າ. ເພິ່ນສະແດງວ່າຈັ່ງຊີ້ ເມື່ອພວກທ່ານກ່າວຢ່າງນີ້ແລ້ວ, ພານໂສນະທັນດາໄດ້ກ່າວວ່າ ທ່ານທັງຫຼາຍ ຢ່າວ່າຢ່າງນັ້ນ. ທ່ານກະລຸນາຟັງເຮົາກ່ອນ. ຫຼັງຈາກທີ່ພວກພານທັງຫຼາຍໄດ້ເວົ້າເລື່ອງກຽດຕິຄຸນຂອງໂສນະພານແລ້ວ, ພານກໍບອກວ່າ ຢ່າເວົ້າຈັ່ງຊັ້ນ. ກຽດຕິຄຸນທີ່ຂ້ອຍມີນັ້ນນະ ມັນເປັນພຽງທີ່ພະລາຊະທານຂອງອັນເຈົ້າພິມພິສານ ເພິ່ນເອີ້ນວ່າປູນບຳເພັນໃຫ້ເທົ່ານັ້ນ. ແລ້ວເພິ່ນເວົ້າເລື່ອງຄຸນຂອງພະພຸດທະເຈົ້າ, ສະແດງເຖິງຄຸນຂອງພະພຸດທະເຈົ້າ ວ່າທ່ານທັງຫຼາຍຢ່າວ່າຢ່າງນັ້ນ, ພວກທ່ານກະລຸນາຟັງເຮົາກ່ອນ. ເຮົານີ້ແຫຼະຄວນໄປເຂົ້າເຝົ້າພະສະມະນະໂຄດົມ, ພະສະມະນະໂຄດົມບໍ່ຄວນສະເດັດເຂົ້າມາຫາເຮົາ. ໄດ້ຮູ້ວ່າພະສະມະນະໂຄດົມເປັນຜູ້ປາສຈາກກຳເນີດທັງຝ່າຍພະລາຊະບຸດ ແລະ ພະລາຊະຊົນນະນີ, ຊົງຖືປະຕິສົນທິບໍລິສຸດຕະຫຼອດເຈັດຊົ່ວບັນພະບຸລຸດ, ກໍຄືເຈັດຊົ່ວເຊັ່ນຄົນ. ເພິ່ນກໍຈະໄປອ້າງເລື່ອງຕະກູນ, ໄປອ້າງເລື່ອງຄວາມພຳພຽນ, ໄປອ້າງເລື່ອງນັ້ນເລື່ອງນີ້. ພະສະມະນະໂຄດົມນີ້ເໜືອເຮົາທຸກຢ່າງ. ເພິ່ນນີ້ນະເປັນຜູ້ເໜືອເຮົາທຸກຢ່າງ, ບໍ່ແມ່ນວ່າຈະມີຄວາມດ້ອຍກວ່າເຮົາ. ພະສະມະນະໂຄດົມເປັນຜູ້ເໜືອເຮົາ, ມີຄວາມນຸ້ມນວນ, ບໍ່ວ່າຈະເປັນສຽງ, ບໍ່ ບໍ່ວ່າຈະເປັນຜິວພັນ ບໍ່ວ່າຈະເປັນຊາດຕະກູນ ບໍ່ວ່າຈະເປັນຄວາມຮູ້ ພະສະມະນະໂຄດົມນີ້ເໜືອເຮົາທຸກຢ່າງ. ເພາະສະນັ້ນ ເຮົານີ້ແຫຼະຄວນເຂົ້າໄປເຝົ້າພະສະມະນະໂຄດົມ. ນີ້ເພິ່ນແກ້ກັບພວກພາມ ໃນຂໍ້ທີ່ວ່າພາມຖາມ ພາມມາເວົ້າ ພາມຈຳນວນໜຶ່ງທີ່ມາບອກ ແຕ່ເພິ່ນກໍມາຕອບພາມພວກນັ້ນຄືນ ວ່າການສຶກສາກໍດີ ເຊື້ອຊາດວົງຕະກູນກໍດີ ການຜິວພັນກໍດີ ຂອງພະສະມະນະໂຄດົມນີ້ນະ ດີກວ່າເຮົາທຸກຢ່າງ. ແມ້ກະທັ່ງທີ່ເຈົ້າພິມພິສານ ເຈົ້າໂກສົນ ແລະກະພະສູດທີ່ເຮົາເວົ້າກັນໄປມື້ວານນີ້ ພວກທັງຫຼາຍນີ້ ຖວາຍຊີວິດ ພ້ອມດ້ວຍບຸດພັນລະຍາ ຂ້າທາດບໍລິວານທັງຫຼາຍ ຕ່າງຄົນຕ່າງຖືສະມະນະໂຄດົມເປັນທີ່ເພິ່ງຂອງຕົນ. ເອົາສະມະນະໂຄດົມມາເປັນທີ່ເພິ່ງຂອງຕົນ ແລ້ວເຮົາຄວນເຂົ້າໄປເຝົ້າພະສະມະນະໂຄດົມນຳກັນ. ໄດ້ເວົ້າຈັ່ງຊີ້ແລ້ວກໍຕົກລົງກັນ ພາກັນໄປ. ແລ້ວໃນຂໍ້ທີສາມນີ້ ກໍຈະເວົ້າກັບພະອາດຕະມາ. ໃນຂໍ້ທີສາມນີ້ ໃນຂະນະທີ່ໂສນະພາມ ພ້ອມດ້ວຍຄະນະພາມໝູ່ໃຫຍ່ ເຂົ້າໄປເຖິງໂອຄາລານີຄັກຄະລາ ຜ່ານໄປ ຜ່ານໄປ ຢ່າງໃກ້ຊິຮອດພະພຸດທະເຈົ້າ ແລະກໍມີຄວາມຄິດ ມີຄວາມຄິດໃນໃຈວ່າ ໃນຂະນະທີ່ເຮົາໄປຮອດພະພຸດທະເຈົ້າ ເຮົາໄປຮອດພະພຸດທະເຈົ້າແລ້ວ ຖ້າພະພຸດທະເຈົ້າຕັດຖາມເຮົາວ່າ ບັນຫາຂໍ້ນີ້ທ່ານບໍ່ຄວນຖາມ ຫຼືວ່າເຮົາຖາມບັນຫາກັບພະພຸດທະເຈົ້າ ຖ້າເຮົາຖາມບັນຫາກັບພະສະມະນະໂຄດົມ ຫາກພະສະມະນະໂຄດົມຕັດຢ່າງນີ້ວ່າ ພາມ ບັນຫາຂໍ້ນີ້ທ່ານບໍ່ຄວນຖາມຢ່າງນີ້ ທີ່ຖືກຖາມຄວນຈະຖາມຢ່າງນີ້ ບໍລິສັດກໍຈະດູໝິ່ນ. ເພາະເຫດນັ້ນ ພາມໂສນະທັນດະໂງ່ນຈ້າ ບໍ່ອາດແຍກແຍະຕັ້ງຄຳຖາມກັບພະສະມະນະໂຄດົມ. ຜູ້ທີ່ຖືກບໍລິສັດດູໝິ່ນກໍຈະເສື່ອມລາບ ເສື່ອມຍົດ ໝົດໂພຄະຊັບສົມບັດ. ຖ້າເຮົາຖາມບັນຫາ ຕັ້ງບັນຫາຖາມພະພຸດທະເຈົ້າ ພຸດທະເຈົ້າເກີດຄວາມຕຳໜິວ່າ ເຈົ້າບໍ່ຄວນຖາມບັນຫາຂ້ອຍລັກສະນະຈັ່ງຊີ້. ບັນຫາສ່ຳນີ້ກໍມາຖາມ ຖ້າເຮົາຕອບບໍ່ໄດ້ ເພິ່ນກໍຊິວ່າເຮົາໂງ່. ຄັນເຮົາໂງ່ແລ້ວ ພຸດທະບໍລິສັດທີ່ໄປນຳກັນ ກໍຊິເຮັດໃຫ້ເຮົາເສື່ອມເສຍລາບ ເສື່ອມເສຍຍົດ ເສື່ອມເສຍທັງລາບໜ້າຕາ ເພິ່ນວ່າຈັ່ງຊີ້. ແລ້ວກໍຄິດໄປອີກ ຄິດໄປໃນຂະນະຍ່າງໄປ ຄິດຂຶ້ນມາອີກ ຖາມຕັ້ງບັນຫາຈັ່ງຊີ້ ຖາມພະສະມະນະໂຄດົມ. ພະສະມະນະໂຄດົມບອກກັບເຮົາວ່າ ເຈົ້າຄືຂີ້ຮ້າຍແທ້ ສົມມຸດວ່າເຈົ້າຄືຂີ້ຮ້າຍແທ້ ບັນຫາສ່ຳນີ້ກໍມາຖາມເຮົາ ຫຼືຖ້າເພິ່ນຍ້ອນຖາມເຮົາຄືນ ເຮົາຕອບບໍ່ໄດ້ ແລ້ວຊິເຮັດໃຫ້ເຮົາເສຍລາບ ເສຍຍົດ ເພາະບໍລິສັດຂອງເຮົາເຮັດໃຫ້ເຮົາເສື່ອມ ຫຼືວ່າບັນຫາຂອງພະສະມະນະໂຄດົມທີ່ເຮົາຕອບບໍ່ໄດ້ນັ້ນນະ ກໍຈະເຮັດໃຫ້ເຮົາເສື່ອມ. ໃນຂະນະເດີນໄປມີຄວາມຄິດຫຼາຍໆຢ່າງ ນອກຈາກມີຄວາມຄິດຫຼາຍຢ່າງແລ້ວ ໃກ້ຊິຮອດ ເກີດຄວາມທໍ້ຖອຍຢາກກັບ. ເບິ່ງຕິແຫຼະ ເບື້ອງຕົ້ນຍົກຍໍວ່າພະສະມະນະໂຄດົມນີ້ ເປັນຜູ້ມີຊື່ມີສຽງ ເປັນຜູ້ມີນັ້ນມີນີ້ຕ່າງໆນານາ ພັນລະນາເລື່ອງພຸດທະຄຸນຂອງພະສະມະນະໂຄດົມ. ແຕ່ວ່າໃນຂະນະທີ່ຍ່າງໄປຫັ້ນນະ ໄດ້ມີຄວາມຄິດ ມີຄວາມຄິດຕ່າງໆນານາ ວ່າເຮົາຊິເຮັດຈັ່ງໃດດີ. ຖ້າເຮົາໄປແລ້ວ ຊື່ສຽງຂອງເຮົາກໍຈະເສື່ອມ ຄັນເຮົາຕອບບັນຫາບໍ່ໄດ້ ແລ້ວລາບຍົດສັນລະເສີນຂອງເຮົາກໍຈະເບິດໄປ. ນີ້ນະ ມີຄວາມຄິດຈັ່ງຊີ້ ມີຄວາມວິຕົກກັງວົນ. ແລ້ວເພິ່ນກ່າວຕໍ່ໄປວ່າ ຖ້າເຮົາຈະຖາມບັນຫາກັບພະສະມະນະໂຄດົມ, ຫາກພະສະມະນະໂຄດົມຕັດຢ່າງນີ້ ຖາມບັນຫາຂໍ້ນີ້ ຖາມບໍ່ຄວນຖາມຢ່າງນີ້ ທີ່ຖືກຖາມຄວນຈະຖາມຢ່າງນີ້ ບໍລິສັດຈະດູໝິ່ນ ແລ້ວຂອງຈັ່ງຊີ້ເຈົ້າຄວນຈະແຍກແຍະ ເຈົ້າຄວນຈະເວົ້າໃຫ້ຖືກຕ້ອງ ແລ້ວໃນການເວົ້ານັ້ນກໍຈະເກີດຄວາມເສື່ອມເສຍ ເປັນຢ່າງນັ້ນຢ່າງນີ້ ແລ້ວເກີດຄວາມທໍ້ ຢາກຈະກັບ. ທັງໆທີ່ວ່າຍ່າງໄປໃກ້ຊິຮອດ ພະສະມະນະໂຄດົມພ້ອມດ້ວຍບໍລິວານແລ້ວ ແລ້ວເກີດຄວາມຄິດຂຶ້ນມາວ່າ ຄັນເຮົາກັບນີ້ນະ ພວກພາມທັງຫຼາຍ ແລະ ບໍລິສັດທັງຫຼາຍ ເຂົາຈະເວົ້າເຮົາອີກ ເຂົາຈະເວົ້າວ່າ ອັນໂສນະພາມທັງຫຼາຍນີ້ນະ ຄືເປັນຄົນຂີ້ຂາດແທ້ ເວົ້າພາສາລາວເຮົາ ຄືເປັນຄົນຂີ້ຂາດ ເປັນຄົນໂງ່ຈ້າແທ້ ທັງໆທີ່ວ່າມາຈະຮອດພະພຸດທະເຈົ້າແລ້ວ ຮອດສົງສາວົກຂອງພະພຸດທະເຈົ້າແລ້ວ ແທນທີ່ຈະເຂົ້າໄປນຳກັນ ເປັນຫຍັງຈັ່ງວ່າຊິກັບ ຈັ່ງຊີ້ນະ. ກໍເລີຍວ່າ ມັນກໍເພິ່ນໄດ້ມາແລ້ວ ກໍໄປນຳໝູ່. ໃນຂະນະໄປຫັ້ນນະ ບາງພາມບາງຈຳພວກກໍບອກຊື່ສຽງເຈົ້າຂອງ ບອກຊາດຕະກຸນເຈົ້າຂອງຕໍ່ພະສະມະນະໂຄດົມ ແລ້ວໄດ້ຖາມບັນຫາຕ່າງໆນານາ. ແລະ ມີຂໍ້ໜຶ່ງທີ່ໂສນະພາມນີ້ວ່າ ຖ້າພະສະມະນະໂຄດົມຖາມເຮົາເລື່ອງມັນງ່າຍກໍຊິໄຄແດ່ຢູ່ ເລື່ອງຫຍັງແລ້ວ ເວົ້າເລື່ອງພາມຈັ່ງຊີ້ເປັນຕົ້ນ. ຄັນເພິ່ນເວົ້າເລື່ອງນີ້ກໍຄົງຈະດີ ເຮົາກໍຈະຕອບໄດ້ ແລ້ວໜ້າຕາກໍບໍ່ເສື່ອມເສຍ ຍົດຖາວັນດາສັກ ລາບຍົດທັງຫຼາຍກໍຈະບໍ່ເສື່ອມ. ແລ້ວກໍມີຄວາມຕັ້ງໃຈວ່າ ຢາກໃຫ້ພະສະມະນະໂຄດົມ ຢາກໃຫ້ພະພຸດທະເຈົ້ານີ້ ຖາມເລື່ອງບັນຫາງ່າຍໆທີ່ເຮົາຈະຕອບໄດ້ ເວົ້າຈັ່ງຊີ້. ລາວມີຄວາມຄິດຢູ່ຈັ່ງຊີ້ ຈົນໄປຮອດ ແຕ່ໄປຮອດເພິ່ນ ເຂົາເຈົ້າຈະຢືນຖາມ ຖາມບັນຫາ ຖາມນັ້ນຖາມນີ້ ສົນທະນາກັນ ພໍເຂົ້າໃຈແລ້ວກໍນັ່ງລົງ. ມັນຈະມີຫຼາຍກຸ່ມ ບາງກຸ່ມກໍບອກຊາດ ບອກຕະກຸນ ບອກຊື່ສຽງຂອງຕົນເອງ, ບາງກຸ່ມກໍຖາມບັນຫາຕ່າງໆນານາ, ບາງກຸ່ມກໍນັ່ງງຽບ ບໍ່ເວົ້າບໍ່ຫຍັງ. ພາມໂສນະທັງຫຼາຍນີ້ກໍນັ່ງງຽບຄືກັນ, ແຕ່ວ່າໃນຂະນະນັ້ນ ພະພຸດທະເຈົ້າເປັນຜູ້ຢັ່ງຮູ້ຄວາມຄິດຂອງພາມ ແລ້ວກໍຕັດຄວາມກັງວົນຂອງພາມນັ້ນ ຖາມເລື່ອງພາມ ຖາມເລື່ອງການຊື່ວ່າພາມ ການຊື່ຂອງວັນຍະຂອງຄວາມເປັນພາມນີ້ ມີຫຍັງແດ່ ເປັນລັກສະນະຈັ່ງໃດ? ແລ້ວລຳດັບນັ້ນເພິ່ນເອີ້ນວ່າ ພະຜູ້ມີພະພາກເຈົ້າຊົງຮູ້ຄວາມຄິດ ຄວາມເຂົ້າໃຈຂອງພາມ ແລະ ກໍມີຄວາມດຳລິວ່າ ພາມໂສນະທັງຫຼາຍ ຂໍ້ນີ້ກຳລັງອຶດອັດໃຈ ເຮົາກໍຖາມບັນຫາໃນເລື່ອງໄຕເພດ ອັນເປັນຄວາມຮູ້ຂອງອາຈານ ຈຶ່ງໄດ້ຕັດຖາມເຂົາວ່າ ພວກພາມຈະຮຽກຜູ້ປະກອບດ້ວຍຄຸນສົມບັດຂໍ້ໃດວ່າເປັນພາມ? ເພິ່ນຖາມເວົ້າເລື່ອງຄຸນສົມບັດ ພາມນີ້ຄວນມີຄຸນສົມບັດຢ່າງໃດແດ່ ຈັ່ງຊິເອີ້ນວ່າພາມ? ແລ້ວພາມກໍຕອບວ່າ ຄຸນສົມບັດຂອງພາມກໍມີຢູ່ຫ້າຢ່າງ ຈັ່ງຊິເອີ້ນວ່າພາມໄດ້. ຫ້າຢ່າງນັ້ນກໍຄື ໜຶ່ງນີ້ ຕ້ອງເປັນຜູ້ມີຊາດກຳເນີດ, ຊາດກຳເນີດຕ້ອງດີ ທັງຝ່າຍພໍ່ຝ່າຍແມ່ ຖືປະຕິສົນທິບໍລິສຸດຕະຫຼອດເຈັດຊົ່ວບຸກຄົນ, ເຈັດຊົ່ວຄົນ ເພິ່ນເອີ້ນວ່າເຈັດຊົ່ວບັນພະບຸລຸດ. ສອງ ເປັນຜູ້ຂະຫຍັນຮ່ຳຮຽນ, ຈຳມົນແລ້ວກໍຈົດໄດ້ເພງ. ສາມ ເປັນຜູ້ມີຮູບງາມ ໜ້າເບິ່ງໜ້າເຫຼື້ອມໃສ, ມີຜິວພັນຜຸດຜ່ອງດັ່ງພົມ, ມີກາຍດັ່ງພົມ. ສີ່ ເປັນຜູ້ມີສິນ, ມີສິນທີ່ຈະເລີນ ປະກອບໄປດ້ວຍສິນທີ່ຈະເລີນ. ຫ້າ ເປັນບັນດິດ, ມີປັນຍາລຳດັບທີໜຶ່ງ ຫຼື ທີສອງ ໃນບັນດາພາມຜູ້ຮັກສາການບູຊາ. ຕ້ອງມີຫ້າຂໍ້ນີ້ ຈັ່ງຊິເອີ້ນວ່າພາມ. ແລ້ວພະພຸດທະເຈົ້າບອກກັບໂສນາວ່າ ເວັ້ນຂໍ້ໜຶ່ງໄດ້ບໍ່? ເຫຼືອສີ່ຂໍ້ນີ້ເອີ້ນວ່າພາມໄດ້ບໍ່? ໂສນາພາມກໍບອກວ່າ ເວັ້ນໄດ້. ແຕ່ວ່າການເວັ້ນນັ້ນກໍຄືເວັ້ນຂໍ້ທີສາມ ເປັນຜູ້ມີຮູບງາມ ໜ້າເບິ່ງໜ້າເຫຼື້ອມໃສ, ມີຜິວພັນຜຸດຜ່ອງໃສນີ້ເປັນໄດ້. ບໍ່ມີພວກນີ້ກໍສາມາດເອີ້ນວ່າພາມໄດ້. ແລ້ວຖາມຕໍ່ໄປອີກວ່າ ໃນສີ່ຂໍ້ນັ້ນນະ ເວັ້ນອີກຂໍ້ໜຶ່ງໄດ້ບໍ່? ໂສນາພາມກໍບອກວ່າ ເວັ້ນໄດ້. ເປັນຂໍ້ໃດ? ຂໍ້ຂະຫຍັນຮຽນຈົດໄດ້ເພງ. ຍັງເຫຼືອສາມຂໍ້ນີ້ກໍຍັງເອີ້ນວ່າພາມໄດ້. ແລ້ວຖາມຕໍ່ໄປອີກວ່າ ຂຶ້ນຊື່ວ່າພາມນີ້ນະ ເວັ້ນອີກຂໍ້ໜຶ່ງໄດ້ບໍ່? ເພິ່ນກໍເລີຍບອກວ່າ ໄດ້. ເວັ້ນຂໍ້ໃດ? ເວັ້ນເປັນຜູ້ມີຊາດກຳເນີດ ທັງພໍ່ແລະແມ່ ຕະກຸນເຈັດຊົ່ວໂຄດ ນີ້ກໍສາມາດເປັນໄດ້ ກໍຍັງເອີ້ນວ່າພາມໄດ້. ແຕ່ວ່າສອງຂໍ້ນີ້ເປັນບໍ່ໄດ້ ກໍຄືຫຍັງ? ເປັນຜູ້ມີສິນ. ຂໍ້ທີ່ວ່າເປັນຜູ້ມີສິນນີ້ ເພິ່ນກ່າວໄວ້ວ່າ ເປັນຜູ້ມີສິນນີ້ນະ ເລື່ອງສິນ ແລະ ປັນຍາ ໂຕນີ້ເປັນບໍ່ໄດ້. ພະຜູ້ມີພະພາກເຈົ້າຕັດວ່າ ພາມບັນດາຄຸນສົມບັດສອງຢ່າງ ຫາກເວັ້ນເສຍໜຶ່ງຢ່າງ ພວກພາມຈະຮຽກຜູ້ປະກອບຄຸນສົມບັດພຽງຢ່າງດຽວວ່າເປັນພາມໄດ້ຫຼືບໍ່? ຖ້າຂາດສ່ວນໃດສ່ວນໜຶ່ງໄປ ໃນສອງຂໍ້ນີ້ກໍບໍ່ສາມາດທີ່ວ່າເປັນໄດ້. ພາມໂສນະໄດ້ຂາດທຶນວ່າ ຂໍ້ນີ້ບໍ່ໄດ້ ພະໂຄດົມ ເພາະປັນຍາຕ້ອງມີສິນຊ່ວຍຊຳລະໃຫ້ບໍລິສຸດ, ສິນກໍຕ້ອງມີປັນຍາຊຳລະໃຫ້ບໍລິສຸດ. ປັນຍາຍ່ອມມີໃນບ່ອນທີ່ມີສິນ, ສິນຍ່ອມມີໃນບ່ອນທີ່ມີປັນຍາ. ປັນຍາຍ່ອມມີແກ່ຜູ້ມີສິນ, ສິນຍ່ອມມີແກ່ຜູ້ມີປັນຍາ. ນັກປາດຍົກຍ້ອງສິນ ແລະ ປັນຍາວ່າ ເປັນສິ່ງລ້ຳເລີດໃນໂລກ, ປຽບເໝືອນບຸກຄົນໃຊ້ມືລ້າງມື ຫຼື ໃຊ້ຕີນລ້າງຕີນສັນໃດ. ປັນຍາຕ້ອງມີສິນຊ່ອຍຊຳລະໃຫ້ບໍລິສຸດ, ສິນກໍຕ້ອງມີປັນຍາຊ່ອຍຊຳລະໃຫ້ບໍລິສຸດ. ປັນຍາຍ່ອມມີໃນບ່ອນທີ່ມີສິນ, ສິນຍ່ອມມີໃນບ່ອນທີ່ມີປັນຍາ. ປັນຍາຍ່ອມມີແກ່ຜູ້ມີສິນ, ສິນຍ່ອມມີແກ່ຜູ້ມີປັນຍາ. ນັກປາດຍົກຍ້ອງ ແລະ ສັນລະເສີນວ່າ ເປັນສິ່ງລ້ຳເລີດຢູ່ ລ້ຳເລີດໃນໂລກສັນນັ້ນ. ຂາດສິນກໍບໍ່ໄດ້, ສິນກໍຍົກຍ້ອງວ່າຂາດປັນຍາບໍ່ໄດ້, ປັນຍາກໍຍົກຍ້ອງວ່າຂາດສິນບໍ່ໄດ້. ນີ້ກໍຄືພາມໄດ້ຂາດທູນຕໍ່ພະຜູ້ມີພະພາກເຈົ້າ ຄືພະສະມະນະໂຄດົມ ໃນຂໍ້ນີ້ ຂໍ້ທີ່ເວົ້າດ້ວຍສິນ. ແລ້ວເພິ່ນເວົ້າເລື່ອງຄຸນສົມບັດ ເວົ້າເລື່ອງສິນ ວ່າທຸກຢ່າງມັນເກື້ອກູນກັນ, ຢູ່ໃນຂໍ້ນີ້ ກະລວມລັດມາອີກ ກະຈະອະທິບາຍບໍ່ລະອຽດ ເພາະວ່າເຮົາຈະໄດ້ສາທະຍາຍກັນຕໍ່ ຈົນເພິ່ນໄຕ່ຕອງເວົ້າຄວາມລະອຽດເບິດ ຕັ້ງແຕ່ຂໍ້ທີ 1 ລົງມາຮອດຂໍ້ທີ 6 ແລ້ວມາເຂົ້າໃຈໃນຄວາມວ່າເປັນຜູ້ມີສິນ ມີສິນທີ່ຈະເລີນ ປະກອບດ້ວຍສິນທີ່ຈະເລີນ. ສິນນີ້ກໍຕ້ອງມີປັນຍາປະກອບ, ປັນຍາກໍຕ້ອງມີສິນຄູ່ກັນ, ໃນສອງຢ່າງຂາດຢ່າງໃດຢ່າງໜຶ່ງບໍ່ໄດ້. ໃນຄວາມເປັນພາມກໍຕ້ອງມີສິນ ແລະ ກໍມີປັນຍາ. ແລ້ວບັນດິດມີປັນຍາລຳດັບທີໜຶ່ງ ຫຼື ລຳດັບທີສອງ ໃນບັນດາພາມຜູ້ຮັບການບູຊາ ຫຼື ຜູ້ຮັບການບູຊາ ຕ້ອງມີສອງຢ່າງນີ້ ຈຶ່ງຈະສຳເລັດໃນຄວາມເປັນພາມໄດ້. ນີ້ກໍຄືພາມໄດ້ຖາມພະພຸດທະເຈົ້າ ແລ້ວພະພຸດທະເຈົ້າກໍໄດ້ບອກແກ່ພາມເລື່ອງການສຶກສາ ເລື່ອງໄຕເພດ ເລື່ອງຄວາມເປັນພາມ. ພາມນີ້ກໍແກ້ກັບພະພຸດທະເຈົ້າ ຈົນສຸດທ້າຍນັ້ນ ໂສນະພາມນີ້ ຈົນຂໍເຂົ້າເຖິງພະລັດຕະນະໄຕ ເພິ່ນເອີ້ນວ່າປະກາດຕົນເປັນອຸບາສົກຄົນໜຶ່ງໃນພຸດທະສາສະໜາ. ຈາກເບື້ອງຕົ້ນເຈົ້າຂອງບໍ່ເຄີຍຖືພະລັດຕະນະໄຕ ບໍ່ເຄີຍປະກາດຕົນ ພໍມາໄດ້ເຂົ້າມາເຝົ້າກັບພວກບໍລິວານທັງຫຼາຍ ຈຶ່ງໄດ້ເກີດຄວາມເຫຼື້ອມໃສເກີດຂຶ້ນຕໍ່ພະສະມະນະໂຄດົມ ດ້ວຍການທີ່ພະສະມະນະໂຄດົມໃຫ້ບັນຫາ ແລ້ວກໍມາປະກາດຕົນວ່າ ທຳຂອງພຸດທະອົງນີ້ມີຄວາມແຈ່ມແຈ້ງ ມີຄວາມມ່ວນຫຼາຍ ແລ້ວເພິ່ນກໍພັນນະນາໄປຕ່າງໆນານາ ດັ່ງທີ່ພະອາຈານມະຫາຕົ້ນໄດ້ເວົ້າໄປໃນວານນີ້ເນາະ. ກໍຖືວ່າເລື່ອງລາວແບບກະຊັບລົງມາ ເວົ້າໃຫ້ໄດ້ເຫັນພາບໄປກ່ອນ ກ່ອນທີ່ເຮົາຈະສາທະຍາຍ ເພິ່ນເອີ້ນວ່າປູກສັດທາໄວ້ກ່ອນ ເພາະວ່າເຮົາສາທະຍາຍສະບັບພາສາບາລີນີ້ ເຮົາບໍ່ເຂົ້າໃຈວ່າເລື່ອງນີ້ແມ່ນໃຜ ໃຜເວົ້າກັບໃຜ ເຫດການນີ້ເກີດຂຶ້ນຢູ່ໃສ. ເພາະສະນັ້ນ ກໍເລີຍມີຄວາມຄິດກັບທີມງານວ່າ ເຮົາຕ້ອງອະທິບາຍກ່ອນ ເພື່ອເຮັດໃຫ້ຍາດໂຍມທັງຫຼາຍໃຫ້ເກີດສັດທາ. ຫຼັງຈາກເກີດສັດທາແລ້ວ ອະທິບາຍໄປ ບັນຍາຍໄປ ບັນຍາຍໄປ ຫຼືວ່າສາທະຍາຍໄປນະ ສາທະຍາຍໄປ ສາທະຍາຍໄປ ສຽງ ຫູຟັງສຽງ ຕາຈົດຈ່ອໃສ່ໜັງສື ຈິດໃຈໄດ້ຄຳນຶງເຖິງເລື່ອງລາວຕ່າງໆ ແລ້ວກະເຮັດໃຫ້ເກີດສັດທາ. ບາງຄົນບັນຍາຍ ບາງຄົນສາທະຍາຍໄປ ເກີດປີຕິໄປ ເໝືອນຕົນເອງໄດ້ເຂົ້າເຝົ້າພະພຸດທະເຈົ້າ ໄດ້ຟັງທຳເທດສະໜາຕໍ່ໜ້າພະພຸດທະເຈົ້າ. ເພາະພາສາບາລີນີ້ເປັນພາສາດັ້ງເດີມ ເປັນພາສາເປັນຮາກເຫງົ້າຂອງພຸດທະວະຈະນະ. ເລື່ອງການແປກໍແປຕາມໃນປະເທດຂອງຕົນ, ແຕ່ລະປະເທດ ປະເທດກໍແປໄປ ສຳນວນເນື້ອຫາ ເນື້ອຫາຂອງໄປແຕ່ລະສຳນວນ ເອົາຕາມປະເທດຂອງຕົນເອງ. ກະສຳລັບການທີ່ອະທິບາຍໂດຍສັງເຂບໃຫ້ຟັງ ເລື່ອງຂອງໂສນະພາມ ທີ່ມີປະເດັນຢູ່ເຈັດຂໍ້ ເລື່ອງຄວາມເປັນໂສນະ, ເລື່ອງຄວາມເປັນພາມ, ເລື່ອງຄວາມເປັນຜູ້ດີ, ເລື່ອງການສະແດງພຸດທະຄຸນ ໃນການນຳເດີນທາງ ໄດ້ຄຳນຶງເຖິງ ແລ້ວກໍບັນຍາຍວ່າເປັນພາມ, ຄຸນສົມບັດຂອງຜູ້ເປັນພາມ, ສິນ ແລະ ປັນຍາ, ພາມໂສນະປະກາດຕົນເປັນອຸບາສົກຄົນໜຶ່ງໃນພຸດທະສາສະໜາ. ກະສະຫຼຸບຕົວຫຍໍ້ໃຫ້ຟັງ ກະຄົງຈະຍຸຕິໄວ້ແຕ່ພຽງເທົ່ານີ້. ສຳລັບການບັນຍາຍອະທິບາຍກໍບໍ່ລະອຽດປານໃດ. ກະຂໍອະນຸໂມທະນາບຸນກັບພໍ່ແມ່ຄູບາອາຈານ ຕະຫຼອດເຖິງສັດທາຍາດໂຍມ ທີ່ໄດ້ເຂົ້າມາຮ່ວມກັນໃນການສາທະຍາຍພະໄຕປິດົກໃນຄ່ຳຄືນຂອງມື້ນີ້. ດ້ວຍອຳນາດຄຸນພະສີລັດຕະນະໄຕ ບຸນກຸສົນຄຸນງາມຄວາມດີທີ່ພວກເຮົາທ່ານທັງຫຼາຍໄດ້ບຳເພັນມານີ້ແລ້ວ ຂໍຈົ່ງມາລວມກັນເປັນເດດເປັນເດຊະ ເປັນພະລະປັດໄຈ ອຳນວຍອວຍພອນໃຫ້ພວກເຮົາທ່ານທັງຫຼາຍ ຈົ່ງເປັນຜູ້ມີອາຍຸ ວັນນະ ສຸຂະ ພະລະ ດ້ວຍກັນ ຈົ່ງທຸກທ່ານທຸກຄົນເທີ້ນ. ປິດແລ້ວບໍ່ຈະ? ປິດ. ເຮົາກໍຈະໄດ້ຕໍ່ເນາະ ຈະໄດ້ສືບຕໍ່. ສາທະຍາຍສູດທີສີ່. 104. ສຳລັບຜູ້ໃດມີທຸລະກັບຫ້ອງນ້ຳກໍໄປ. ເນື່ອງຈາກທີ່ມີຜູ້ເກົ່າເຂົ້າມາ ກໍນິມົນພະອາຈານມະຫາເພິ່ນໄດ້ອະທິບາຍເລື່ອງທິຖານະສາ ແລະ ອະປະທານ. ຂໍ້ສັງເກດຂອງເພິ່ນຈະໄດ້ເລີ່ມການສາທະຍາຍ ເລີ່ມການ ມື້ນີ້ມື້ສຸດທ້າຍ ກໍຄົງຈະເອົາເລີຍເນາະ ແຕ່ 9 ໂມງເຄິ່ງເນາະ. ມື້ສຸດທ້າຍ ເອົາ 9 ໂມງເຄິ່ງ ແລ້ວກໍໄປໄດ້ສະຫຼຸບ ກໍບໍ່ເກີນ 10 ໂມງ ກໍຈະໄດ້ພັກຜ່ອນ. ໃນການອອກສຽງພາສາບາລີ ພາສາບາລີນີ້ ສຽງນີ້ຂຶ້ນຢູ່ກັບສະຫຼະ ສະຫຼະຈະມີຢູ່ແປດຕົວ ອະ ອາ ອິ ອີ ອຸ ອູ ເອ ໂອ. ສະຫຼະສຽງຍາວມີຢູ່ຫ້າ ສະຫຼະສຽງສັ້ນມີຢູ່ສາມ ໂດຍສະເພາະສະຫຼະສຽງສັ້ນເນາະ ໃຫ້ຈຳງ່າຍໆ ສະຫຼະອະ ສະຫຼະອິ ສະຫຼະອຸ ຕົວນີ້ບໍ່ຕ້ອງອອກສຽງຍາວ ບໍ່ຕ້ອງລາກສຽງຍາວ ບໍ່ຕ້ອງເລັ່ງສຽງ. ສະຫຼະອະ ສະຫຼະອິ ສະຫຼະອຸ. ແຕ່ວ່າໃນພາສາບາລີ ເຮົາຈະບໍ່ເຫັນສະຫຼະອະຂຽນໄວ້ເໝືອນພາສາລາວ ຈະເຫັນເປັນຕົວໜັງສື. ກໍຂໍໃຫ້ເຂົ້າໃຈວ່າເປັນສະຫຼະອະ ຢ່າງເຊັ່ນຄຳວ່າ ຕົວ ປ ຕົວ ນ ກໍອ່ານວ່າ ປະນະ. ຕົວ ສ ຕົວ ມ ສະຫຼະເອ ຕົວ ຍ ຕົວ ນ ກໍອ່ານວ່າ ສະມຸດເຍນະ ນະ. ກໍພໍເຂົ້າໃຈເນາະ. ແລ້ວກໍຕົວໃດທີ່ຍັງອ່ານບໍ່ໄດ້ ກໍເວລາສາທະຍາຍໄປ ກໍພະຍາຍາມສັງເກດເບິ່ງວ່າ ອໍ ໂຕລັກສະນະແບບນີ້ ເພິ່ນອອກສຽງແບບນີ້ ກໍຈະຄ່ອຍເຂົ້າໃຈໄປເລື້ອຍເນາະ. ມັນກໍບໍ່ໄດ້ຕ່າງກັນຫຼາຍປານໃດກັບພາສາລາວ ມັນມີແຄ່ຕົວໜັງສືເພີ່ມຂຶ້ນມາອີກໜ້ອຍໜຶ່ງ ບໍ່ຫຼາຍເນາະ. ສະຫຼະອະ ສະຫຼະອິ ສະຫຼະອຸ. ສາມໂຕນີ້ອອກສຽງສັ້ນຈະມີໃຫ້ເນາະ ແລ້ວກໍພະຍາຍາມຟັງທຳນອງ ອັນໃດສຽງສັ້ນ ອັນໃດສຽງຍາວ ອັນສຽງຈັ່ງໃດ ແລ້ວຈະໄປນຳກັນໄດ້. ເອົາ ເປີດໜັງສືໄປໜ້າທີ 104 104 ໂສນະທັນຕະສູດ ພະສູດທີ່ເວົ້າເລື່ອງກ່ຽວກັບໂສນະພາມທີ່ພະອາຈານມະຫາເວດສັກໄດ້ອະທິບາຍໄປແລ້ວນັ້ນ ທີ່ເຮົາກໍຈະມາສາທະຍາຍເປັນພາກພາສາບາລີ. ເຫັນແລ້ວເນາະ. ຂໍໂອກາດພະເຖລະໃນການໂທນສຽງນຳພາສາທະຍາຍ. ຫັນຕະມະຍັງ ພຸດທັດສະ ພະຄະວະໂຕ ປຸບພະພາຄະນະມະກາລັງ ກະໂທມະເສ. ນະ ໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ຂໍ້ທີສີ່ ພະສູດທີສີ່ ໂສນະທັນຕະສຸດຕັງ ຈຳປະຍະກະພຣາມະນະຄະປະຕິກາ ເລື່ອງລາວເວົ້າເຖິງພາມຊາວເມືອງຈຳປາໄດ້ສົນທະນາຂ່າວການສະເດັດມາຂອງພະພຸດທະເຈົ້າ ພ້ອມດ້ວຍພະພິກຂຸ 500 ອົງ ສະເດັດມາສູ່ເມືອງຈຳປາ ແລະ ກໍສົນທະນາກັນວ່າຄວນຈະເຂົ້າໄປຫາ ຫຼື ບໍ່ຄວນເຂົ້າໄປຫາ. ຂໍ້ທີ 300 ເອວະເມ ສຸຕັງ ເອກັງ ສະມະຍັງ ພະຄະວາ ອັງເກສຸ ຈາລິກັງ ຈະລະມາໂນ ມະຫະຕາ ພິກຂຸສັງເຄນະ ສັດຖິງ ປັນຈະມະຫັດເຖຫິ ພິກຂຸສັດເຖຫິ ເຍນະ ຈຳປາຕະທະວະສະລິຕະ ຕະຣະໂສທັງ ພະຄະວາ ຈຳປາຍັງ ວິຫະຣະຕິ ຄັກຂະຣາຍະ ໂປກຂະຣະນິຍາ ທີເຣ ເຕນະ ໂຂ ປະນະ ສະມະເຍນະ ໂສນະທັນໂຕ ພຣາມະໂນ ຈຳປາ ອັດຊາວະສະຕິ ສັດຕຸສະທັງສະຕິນະກະ ໂຄທະກັງ ສະທັນຍັງ ຣາຊະໂພຄັງ ຣັນຍາ ມັງຄະເທນະ ເສນິຍາ ພິມພິສາເຣນະ ທິນນັງ ຣາຊະທາຍັງ ພຣາມະທາຍັງ ອະໂສສຸງ ໂຂ ຈຳປາຍະກາ ພຣາມະນະຄະຫະປະຕິກາ ສະມະໂນ ຄະທຸໂພ ໂຄຕະໂມ ສັກກະຍະປຸດໂຕ ສັກກະຍະກຸລາ ປັບພະຊິໂຕ ອັງເຄສຸ ຈາລິກັງ ຈະລະມາໂນ ມະຫະຕາ ພິກຂຸສັງເຄນະ ສັດຖິງ ປັນຈະມະຫັດເຖຫິ ພິກຂຸສັດເຖຫິ ຈຳປັງ ອະນຸປັດໂຕ ຈຳປາຍັງ ວິຫະຣະຕິ ຄັກຂະຣາຍະ ໂປກຂະຣະນິຍາ ທີເຣ ຕັງ ໂຂ ປະນະ ພະວັນຕັງ ໂຄຕະມັງ ເອວັງ ກັນລະຍາໂນ ກິດຕິສັດໂທ ອັບພຸຄະໂຕ ອິຕິປິໂສ ພຣາມະກັນຈະ ສະມະນະພຣາມະເນ ປະຈັງຈະ ເທວະມະນຸດຈັນຈະ ຍັງ ອະພິນຍາ ສັດຈິກັດຕະວາ ປະເວເທຕິ ໂສ ທຳມັງ ເທເສສິ ອະທິກະມະຍານັງ ມັດເຈ ກັນລະຍານັງ ປະລິໂຍສານະກັນລະຍານັງ ສັດທັງຈະ ພະຍັນຈະນັງ ເກວະລະປະລິປູນນັງ ປະລິສຸດທັງ ບຣຳມະຈະລິຍັງ ປະກາເສຕິ ສາທຸ ໂຂ ປະນະ ຕັດຖາຮູປານັງ ອະຣະຫະຕັງ ທັດສະນັງ ໂຫຕິ ຕິ ອະຖະ ໂຂ ຈຳປາຍະກາ ພຣາມະນະຄະຫະປະຕິກາ ຈຳປາຍະເນ ຂະເມຕະວາ ສັງຄະສັງຄີ ຂະທີພູຕາ ເຍນະ ຂະຂະຣາ ປຸກຂະລະເນ ເຕ ໂນປະສັງກະມັນຕິ. ເຕນະ ໂຂ ປະນະ ສະມະເຍນະ ໂສນະທັນໂດ ພຣາມະໂນ ອຸປະລິພາສາເທ ທິວາ ເສຍຍັງ ອຸປະຄັດໂຕ ໂຫຕິ ອັດຖະສາ ໂຂ ໂສນະທັນໂດ ພຣາມະໂນ ຈຳປາຍະເກ ພຣາມະນະຄະຫະປະຕິເກ ຈຳປາຍະເນ ຂະເມຕະວາ ສັງຄະສັງຄີ ຂະເນພູເຕ ເຍນະ ຂະຂະຣາ ປຸກຂະລະເນ ເຕ ໂນປະສັງກະມັນເຕ ທິສະວາ ຂັດຕັງ ອາມັນເຕສິ ກິງນຸ ໂຂ ໂວ ຂັດເຕ ຈຳປາຍະກາ ພຣາມະນະຄະຫະປະຕິກາ ຈຳປາຍະເນ ຂະເມຕະວາ ສັງຄະສັງຄີ ຂະເນພູຕາ ເຍນະ ຂະຂະຣາ ປຸກຂະລະເນ ເຕ ໂນປະສັງກະມັນຕິ ຕິ ອັດຖິ ໂຂ ໂວ ສະມະໂນ ໂຄຕະໂມ ສັກກະຍະປຸດໂຕ ສັກກະຍະກຸລາ ປະພະຈິໂຕ ຕັງ ເຂສຸ ຈາລິກັງ ຈະລະມາໂນ ມະຫະຕາ ພິກຂຸສັງເຄນະ ສັດຖິງ ປັນຈະມະຫັດເຕຫິ ພິກຂຸສັດເຕຫິ ຈຳປັງ ອະນຸວັດໂຕ ຈຳປາຍັງ ວິຫະຣະຕິ ອັກຂະຣາຍະ ປຸກຂະລະນິຍາ ຕິເຣ ຕັງ ໂຂ ປະນະ ພະວັນຕັງ ໂຄຕະມັງ ເອວັງ ກັນລະຍານັງ ອິຕິ ສັດໂທ ອະພຸກຂະໂຕ ອິຕິປິ ໂສ ພະຄະວາ ອະຣະຫັງ ສຳມາສຳພຸດໂທ ວິຊຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ. ຕະເມ ເຕ ພະວັນຕັງ ໂຄຕະມັງ ທັດສະນາຍະ ອຸປະສັງກະມັນຕິ ຕິ ເຕນະ ຫິ ໂພ ຂັດເຕ ເຍນະ ຈຳປາຍະກາ ພຣາມະນະຄະຫະປະຕິກາ ເຍ ໂນປະສັງກະມະ ອຸປະສັງກະເມຕະວາ ຈຳປາຍະເກ ພຣາມະນະຄະຫະປະຕິເກ ນິພາມະເຕຫິ ໂສນະທັນໂດ saṅkamitvā cāmpayate brāhmaṇagahapati ete tadavoca so nāgando go brāhmaṇo evamāha āgametu kila bhavanto. So nāgandopi brāhmaṇo samaṇaṃ gotamaṃ dassanāya upasaṅkamicchantīti. ໂສນະທັນຕະຄຸນນະກະຖາ ກ່າວບັນນະນາເຖິງຄຸນຄວາມດີ ຄຸນນະສົມບັດຂອງໂສນະທັນຕະພາມ. Tena kho pana samayena nānāverājagānaṃ brāhmaṇānaṃ pañcamattāni brāhmaṇasatāni cāmpāyaṃ paṭivassanti kenaci devakaraṇīyena āsosuṃ kho te brāhmaṇā sonadanto kila brāhmaṇo samaṇaṃ gotamaṃ dassanāya upasaṅkamicchantīti. Atha kho te brāhmaṇā yena sonadanto brāhmaṇo tenupasaṅkamiṃsu upasaṅkamitvā sonadantaṃ brāhmaṇaṃ etadavocuṃ saccaṃ kila bhavaṃ sonadanto samaṇaṃ gotamaṃ dassanāya upasaṅkamicchantīti. Evaṃ kho me bho hoti ahampi samaṇaṃ gotamaṃ dassanāya upasaṅkamissamīti. Mā bhavaṃ sonadanto samaṇaṃ gotamaṃ dassanāya upasaṅkamina arahati bhavaṃ sonadanto samaṇaṃ gotamaṃ dassanāya upasaṅkamituṃ sace bhavaṃ sonadanto samaṇaṃ gotamaṃ dassanāya upasaṅkamicchanti. Goto sonadantassa yaso āyissati samaṇassa gotamassa yaso abhivādissati yampi goto sonadantassa yaso āyissati samaṇassa gotamassa yaso abhivādissati iminā pākena na arahati bhavaṃ sonadanto samaṇaṃ gotamaṃ dassanāya upasaṅkamituṃ samaṇo tveva gotamo arahati bhavantaṃ sonadantaṃ dassanāya upasaṅkamituṃ. Bhavaṃ hi sonadanto ubhato sujāto mādito ca piṭṭhito ca saṃsuddhagahino yāva sattamāpitāmahayugā acchito anupabuddho jātivādena yampi bhavaṃ sonadanto ubhato sujāto mādito ca piṭṭhito ca saṃsuddhagahito yāva sattamāpitāmahayugā acchi ປະສັງຄະມິຕຸງ ສະມະໂນ ຕະເວວະ ໂຄຕະໂມ ອະຣະຫະຕິ ພະວັນຕັງ ໂສ ນະ ທັນນັງ ທັດສະນາຍະ ອຸປະສັງຄະມິຕຸງ ພະວັນຫິ ໂສ ນະທັນໂນ ອັກໂຄ ມະຫາທະໂນ ມະຫາໂພໂຄ ພະວັນຫິ ໂສ ນະທັນໂນ ອັດຊາຍະໂກ ມັນຕະທະໂຣ ທິນນັງ ເວທານັງ ປາລະໂຄ ສະນິຄັນຕຸເກຕຸການັງ ສັກຂະລະປະເມທານັງ ອິຕິຫາສະປັນຈະມານັງ ປະທະໂກ ໄວຍາກະລະໂນ ໂລກາຍະຕະມະຫາປຸລິສະລັກຂະເນສຸ ອະນະວະໂຍ ພະວັນຫິ ໂສ ນະທັນໂນ ອະພິຮູໂປ ທັດສະນີໂຍ ປັດສາທິໂກ ປະລະມາຍະ ວັນນະໂປກຂະລະຕາຍະ ສະມັນນາຄະໂຕ ບຣາມະນະວັນນີ ບຣາມະວັດຊະສີຂະຄຸນ ສາວະກາໂສ ທັດສະນາຍະ ພະວັນຫິ ໂສ ນະທັນໂນ ສີລະວາ ພຸດທະສີລີ ພຸດທະສີເລນະ ສະມັນນາຄະໂຕ ພະວັນຫິ ໂສ ນະທັນໂນ ກັນນະຍານະວັດໂຈ ກັນນະຍານະວັກກະລະໂນ ໂພທິຍາວາຈາຍະ ສະມັນນາຄະໂຕ ວິດສັດຖາຍະ ອະເນລະຄະລາຍະ ອັດຖັດສະວິນຍາປະນິຍາ ພະວັນຫິ ໂສ ນະທັນໂນ ພະຫູນັງ ອາຈະລິຍະປາຈະລິໂຍ ທີນິມານະວະກະສັດຖານິ ມັນເຕວາ ນິຕິພາຫຸງ ໂຂ ປະນະນານາທິສານານາ ຊະນະປະທາມານະວະກາ ອາຄັດສັນຕິໂພ ໂຕ ໂສ ນະທັນດັດສະສັນຕິເກ ມັນຕັດທິກາມັນເຕ ອະທິຍຸຕຸກາມາ ພະວັນຫິ ໂສ ນະທັນໂນ ຊິນໂນ ພຸດໂທ ມະຫັນທະໂກ ອັດຖະຄະໂຕ ມະໂຍ ອະນຸປັດໂຕ ສະມະໂນ ໂຄຕະໂມ ຕະລຸໂນ ເຈວະ ຕະລຸນະປັບພະຊິໂຕ ຈະ ພະວັນຫິ ໂສ ນະທັນໂນ ຣັນໂຍ ມາຄະທັດສະເສນິຍັດສະ ພິມພິສາຣັດສະ ສັກກະໂນ ຄະລຸກະໂຕ ມານິໂຕ ປູຊິໂຕ ອະປະຈິໂຕ ພະວັນຫິ ໂສ ນະທັນໂນ ບຣາມະນາສະໂມກຂະລະສະມະນິດສະ ສັກກະໂຕ ຄະລຸກະໂຕ ມານິໂຕ ປູຊິໂຕ ອະປະຈິໂຕ ພະວັນຫິ ໂສ ນະທັນໂນ ຈັມປັງ ອັດຊາວະສະຕິສັດຕຸດສະທັງ ສະຕິນະກະໂພທະກັງ ສະທັນຍັງ ຣາຊະໂພຄັງ ຣັນຍາ ມາຄະເທນະ ເສນິເຍນະ ພິມພິສາເຣນະ ທິນນັງ ຣາຊະທາຍັງ ບຣາມະທາຍັງ ຍັມປິ ພະວັງ ໂສ ນະທັນໂນ ຈັມປັງ ອັດຊາວະສະຕິສັດຕຸດສະທັງ ສະຕິນະກະໂພທະກັງ ສະທັນຍັງ ຣາຊະໂພຄັງ ຣັນຍາ ມາຄະເທນະ ເສນິເຍນະ ພິມພິສາເຣນະ ທິນນັງ ຣາຊະທາຍັງ ບຣາມະທາຍັງ ອິມິນາ ປັນເຈນະ ອະຣະຫະຕິ ກະມິຕຸງ ສະມະໂນ ຕະເມວະ ໂຄຕະໂມ ອະຣະຫະຕິ ພະວັນຕັງ ໂສ ນະ ທັນຕັງ ທັດສະນາຍະ ອຸປະສັງມິຕຸນຕິ. ພຸດທະຄຸນນະຄາຖາ ຄາຖາເວົ້າເລື່ອງໂສນະທັນຕະພາມ ໄດ້ພັນລະນາເຖິງຄຸນຂອງພະພຸດທະເຈົ້າ. ເອວັງ ວຸດເຕ ໂສນະທັນໂຕ ບຣາມະໂນ ຕິ ບຣາມະເນ ເອຕະທະໂວຈະ ເຕນະ ຫິ ໂກ ມະມະ ພິກຂຸນາ ຕະ ຍະຖາ ມະຍະເມວະ ອະຣະຫັງ ມະ ພະວັນຕັງ ໂຄຕະມັງ ທັດສະນາຍະ ອຸປະສັງກະມິຕຸງ ຕະຕະເວວະ ອະຣະຫະຕິ ໂສ ພະວັງ ໂຄຕະໂມ ອັມຫາກັງ ທັດສະນາຍະ ອຸປະສັງກະມິຕຸງ ສະມະໂນ ຄະລຸໂກ ໂຄຕະໂມ ອຸພະໂຕ ສຸຊາໂຕ ມະຕິໂຕ ຈະ ປິຕິໂຕ ຈະ ສັງໂສທະຄານິໂກ ຍາວະ ສັດຕະມາປິຕາມະຫະຍຸຄາ ອັກ ຂີໂຕ ອະນຸປະພຸດໂທ ຊາຕິວາເທນະ ຍັມປິ ໂກ ສະມະໂນ ໂຄຕະໂມ ອຸພະໂຕ ສຸຊາໂຕ ມະຕິໂຕ ຈະ ປິຕິໂຕ ຈະ ສັງໂສທະຄານິໂກ ຍາວະ ສັດຕະມາປິຕາມະຫະຍຸຄາ ອັກ ຂີໂຕ ອະນຸປະພຸດໂທ ຊາຕິວາເທນະ ອິມິນາ ປັງເຄນະ ທະ ອະຣະຫະຕິ ໂສ ພະວັງ ໂຄຕະໂມ ອັມຫາກັງ ຂະນາຍະ ອຸປະສັງກະມິຕຸງ ອະທະໂຂ ມະຍະເມວະ ອະຣະຫັງ ນະຕັງ ພະວັນຕັງ ໂຄຕະມັງ ທັດສະນາຍະ ອຸປະສັງກະມິຕຸງ ສະມະໂນ ຄະລຸໂກ ໂຄຕະໂມ ມະຫັນຕັງ ຍາຕິສັງຄັງ ໂອຫາຍະ ປະພະຊິໂຕ ສະມະໂນ ຄະລຸໂກ ໂຄຕະໂມ ປະມູຕັງ ຫິຣັນຍະສຸວັນນັງ ໂອຫາຍະ ປະພະຊິໂຕ ພູມິຄະຕັນຈະ ເວຫາສະຕະກັນທັນຈະ ສະມະໂນ ຄະລຸໂກ ໂຄຕະໂມ ມະຫະໂຣ ວະສະມາໂນ ຍຸວາ ສຸສຸການະເກໂສ ພັດທະເລນະ ໂຍ ວະເນນະ ສະມັນນາຄະໂຕ ປະທະເມນະ ວະຍະສາ ອະຄາຣັສສະມາ ອະນະຄາລິຍັງ ປະພະຊິໂຕ ສະມະໂນ ຄະລຸໂກ ໂຄຕະໂມ ອະກາມະຄານາ ມາຕາປິຕູນາງ ອັດສຸມຸຂານາງ ມຸທັນຕານາງ ເກສະມັດຊຸງ ໂຄຫາເຣຕະວາ ກາສາຍານິ ວັນທານິ ອັດສາເທຕະວາ ອະຄາຣັສສະມາ ອະນະຄາລິຍັງ ປະພະຊິໂຕ ສະມະໂນ ຄະລຸໂກ ໂຄຕະໂມ ອະພິຮູໂປ ທັດສະນີໂຍ ປັດສາທິໂກ ປະລະມາຍະ ວັນນະໂປກຂະລະຕາຍະ ສະມັນນາຄະໂຕ ບຣາມະວັນນີ ບຣາມະວັດຊະສີ ຂະພຸດທາວະກາໂສ ທັດສະນາຍະ ສະມັນ Vihāro brahmañāya-pajjāya samaṇo garuko gotamo pūjākulappabbajito asaṃvinnakhattiyakulam samaṇo garuko gotamo aṭṭhākulappabbajito mahadhanaṃ mahābhogaṃ samaṇaṃ garuko gotamaṃ tirolābhaṃ tirojanapadā bandhaṃ bujjhito āgacchanti samaṇaṃ garuko gotamaṃ anekāni devasāsahassāni brahmehi saraṇaṃ gatāni samaṇaṃ garuko gotamaṃ evaṃ kalyāṇo kittisaddo abbhuggato. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Samaṇo garuko gotamo dvattiṃsamahāpurisalakkhaṇe hi samannāgato samaṇo gotamo ehicceva gatavādī anikummotako aṭṭhākuṭiko aṭṭhāpamukho pubbakāsi samaṇo garuko gotamo catunnaṃ parisānaṃ sattaro mānito pūjito abhijito samaṇe garuko gotame bahū devā ca manussā ca abhippasannā samaṇo garuko gotamo yasmiṃ gāme vā nigame vā paṭivasati na tasmiṃ gāme vā nigame vā amanussānamanussevihetheti samaṇo garuko gotamo saṅgīgahi ganācariyo puthutiṭṭhakatānaṃ aggamagghāyati. Yathā kho pana bho etesaṃ samaṇabrāhmaṇānaṃ yathā vā tathā vā yaso samudāgacchati na hevaṃ samaṇassa gotamassa yaso samudāgato atha kho anuttariya vijjācaraṇasampadāya samaṇassa gotamassa yaso samudāgato samaṇaṃ garuko gotamaṃ rājā magadho seniyo bimbisāro saputto sabhaliyo sapariso samajjo pāṇehi sapariyo samajjo pāṇehi saraṇaṃ gato samaṇaṃ garuko gotamaṃ brāhmaṇo pokkhalassāti saputto sabhaliyo sapariso samajjo hi saraṇaṃ gato samaṇo garuko gotamo rañño magadhassa seniyassa bimbisārassa sakkato garukato mānito pūjito abhijito samaṇo garuko gotamo ປະເສນະຕິ ສະໂກສະລັງສະສັງກະໂຕ ກະໂຕ ມາ ນິໂຕ ປູຈິໂຕ ອະປະຈິໂຕ ສະມະໂນ ຄະລຸໂພ ໂຄຕະໂມ ບຣາມະນະສະ ໂມກຂະລັດສາຕິ ສະສັງກະໂຕ ຄະລຸກະໂຕ ມານິໂຕ ປູຈິໂຕ ອະປະຈິໂຕ ສະມະໂນ ຄະລຸໂພ ໂຄຕະໂມ ຈຳປັງ ອະນຸປັດໂຕ ຈຳປາຍັງ ວິຫະຣະຕິ ຂັກຂະຣາຍະ ໂປກຂະຣະນິຍາຕິ ເຣ ເຍ ໂຂ ປະນະ ໂພ ເກຈິ ສະມະນາ ວາ ບຣາມະນາ ວາ ອັມຫາກັງ ເຂຕັງ ອາຄັດฉัນຕິ ອະຕິຖີໂນ ເຕ ໂຫນຕິ ອະຕິຖີ ໂຂ ປະນະ ເຫຫິ ສັກກາຕັບພາ ຄະລຸກາຕັບພາ ມາເນຕັບພາ ປູເຊຕັບພາ ອະປະເຊຕັບພາ ຍັງ ປິ ໂພ ສະມະໂນ ໂຄຕະໂມ ຈຳປັງ ອະນຸປັດໂຕ ຈຳປາຍັງ ວິຫະຣະຕິ ຂັກຂະຣາຍະ ໂປກຂະຣະນິຍາຕິ ເຣ ອະຕິທິນຫາກັງ ສະມະໂນ ໂຄຕະໂມ ອະຕິທິ ໂຂ ປະນະ ເຫຫິ ສັກກາຕັບໂພ ຄະລຸກາຕັບໂພ ມາເນຕັບໂພ ປູເຊຕັບໂພ ອະປະເຊຕັບໂພ ອິມິນາ ປັງເຄນະ ນະ ອະຣະຫະຕິ ໂສ ພະວັງ ໂຄຕະໂມ ອັມຫາກັງ ທັດສະນາຍະ ອຸປະສັງກະມິຕຸງ ອະຖະໂຂ ອະຍະເມວະ ອະຣະຫາ ມະຕັງ ພະວັນຕັງ ໂຄຕະມັງ ທັດສະນາຍະ ອຸປະສັງກະມິຕຸງ ເອຕະເກ ໂຂ ອະຫັງ ໂຄ ຕັດສະ ໂພໂຕ ໂຄຕະມັດສະ ວັນເນ ປະລິຍັງ ປຸນາມິໂນ ຈະ ໂຂ ໂສ ພະວັງ ໂຄຕະໂມ ເອຕະກະວັນໂນ ອະປະລິມານະວັນໂນ ຫິ ໂສ ພະວັງ ໂຄຕະໂມຕິ ເອວັງ ວຸດເຕ ເຕ ພຣາມະນາ ໂສນະທັນຕັງ ພຣາມະນາ ເອຕະທະໂວຈັງ ຍະຖາ ໂຂ ພະວັງ ໂສນະທັນໂດ ສະມະນັດສະ ໂຄຕະມັດສະ ວັນເນ ພາສະຕິ ອິໂຕ ເຈປິ ໂສ ພະວັງ ໂຄຕະໂມ ໂຍຊະນະສະເຕ ວິຫະຣະຕິ ອະລະເມວະ ສັດເທນະ ກຸລະປຸດເຕນະ ທັດສະນາຍະ ອຸປະສັງກະມິຕຸງ ອະພິພຸໂຕ ເສນາຕິ ເຕນະຫິ ໂສ ເອວະມະຍັງ ສະມະນັງ ໂຄຕະມັງ ທັດສະນາຍະ ອຸປະສັງກະມິດສາມາຕິ ໂສນະທັນຕະປະລິວິຕະໂກ ເວົ້າດ້ວຍຄວາມຄິດຄຳນຶງໃນໃຈຂອງໂສນະທັນຕະພາມ ກ່ອນທີ່ຈະເຂົ້າໄປເຝົ້າພະພຸດທະເຈົ້າ. ອະຖະໂຂ ໂສນະທັນໂຕ ພຣາມະໂນ ມະຫະຕາ ພຣາມະນະຄະເນນະ ສັດທິເຍນະ ຂັກຂະຣາ ໂປກຂະຣະນີ ເຕນຸປະສັງກະມິ ອະຖະໂຂ ໂສນະທັນຕັດສະ ພຣາມະນາສະ ຕິໂຣວະນະສັນຕະຄະຕັດສະ ເອວັງ ເຈຕະໂສ ປະລິວິຕັກໂກ ອຸທະປາທິ ອະຫັນເຈວະ ໂຂ ປະນະ ສະມະນັງ ໂຄຕະມັງ ປຸດຊະນິຍັງ ຕັດຕະຣະເຈມັງ ສະມະໂນ ໂຄຕະໂມ ມະໂນອັບພະຍັດໂຕ ນາ ສັກຂິ ສະມະນັງ ໂຄຕະມັງ ປັນຫັງ ປຸດຊິຕຸນຕິຍັງ ໂຂ ປະນາຍັງ ປະລິສາ ປະລິພະເວຍະ ຍະໂສ ປິ ຕັດສະຫາ ເຍ ທະຍັດສະໂຫ ປະນະຍະໂສ ຫາ ເຍ ທະໂວ ຄາ ປິ ຕັດສະຫາ ເຍຍຸງ ຍະໂສ ລາຄາ ໂຂ ປະນາ ກັງ ໂພຄາມະມັດເຈວະ ໂຂ ປະນະສະມະໂນ ໂຄຕະໂມ ປັນຫັງ ປຸດເຊຍະ ຕັດສະຈາຫັງ ປັນຫາສະ ໄວຍາກະລະເນນະ ຈິດຕັງ ນະ ອາຣາທາຍັງ ຕັດຕະລະ ເຈມັງ ສະມະໂນ ໂຄຕະໂມ ເອວັງ ວະເທຍະນະ ໂຂ ເອສະ ບຣາມະນະມັນໂຫ ເອວັງ ພຣາ ກາຕະໂພ ເອວັງ ນາເມສະ ບຣາມະນະມັນໂຫ ພະຍາກາຕະໂພຕິ ເຕນະ ມັງ ອະຍັງ ປະລິສາ ປະລິພະເວຍະ ພາໂລ ໂສ ນະທັນໂດ ບຣາມະໂນ ອັບພະຍັດໂຕ ນາ ສັກຂິ ສະມະນັດສະ ໂຄຕະມັດສະ ປັນຫັດສະ ໄວຍາກະລະເນນະ ຈິດຕັງ ອາຣາເທຕຸນຕິຍັງ ໂຂ ປະນາຍັງ ປະລິສາ ປະລິພະເວຍະ ຍະໂສ ປິ ຕັດສະຫາ ເຍ ທະຍັດສະໂຫ ປະນະຍະໂສ ເຍ ທະໂວ ຄາ ປິ ຕັດສະຫາ ເຍຍຸງ ຍະໂສ ລາຄາ ໂຂ ປະນາ ໂອຄາມະຫັນເຈວະ ໂຂ ປະນະ ເອວັງ ສະມີປະຄະໂຕ ສະມາໂນ ອະທິດສາວະຄະມະນັງ ໂຄຕະມັງ ວິວັດເທຍັງ ເຕນະ ມັງ ອະຍັງ ປະລິສາ ປະລິພະເວຍະ ພາໂລ ໂສ ນະທັນໂດ ບຣາມະໂນ ອັບພະຍັດໂຕ ມານະທັນໂທ ອີໂຕ ຈະໂນ ວິສະຫະຕິ ສະມະນັງ ໂຄຕະມັງ ທັດສະນາຍະ ອຸປະສັງກະມິຕຸງ ກະທັນຫິ ນາມະ ເອວັງ ສະມີປະຄະໂຕ ສະມາໂນ ອະທິດສະວາ ສະມະນັງ ໂຄຕະມັງ ວິວັດເທສະຕິ ອິຍັງ ໂຂ ປະນາຍັງ ປະລິສາ ປະລິພະເວຍະ ຍະໂສ ປິ ຕັດສະຫາ ເຍ ທະຍັດສະໂຫ ປະນະຍະໂສ ຫາ ເຍ ທະໂວ ຄາ ປິ ຕັດສະຫາ ເຍຍຸງ ຍະໂສ ລາຄາ ໂຂ ປະນາຫາກັງ ໂພຄາຕິ ອະທະໂຂ ໂສ ນະທັນໂດ ບຣາມະໂນ ເຍນະ ພະຄະວາ ເຕນຸປະສັງກະມິ ອຸປະສັງກະມິຕະວາ ພະຄະວະຕາ ສັດຖິງ ສຳໂມທິ ສຳໂມທະນີຍັງ ກະທັງ ສາລະນີຍັງ ວີຕິສາ ເອກະມັນຕັງ ນິສີທິຈັງ ໄວຍະກາປິ ໂຂ ບຣາມະນະຄະຫະປະຕິກາ ອັບເປກັດ ພະຄະວັນຕັງ ອະພິວາເທຕະວາ ເອກະມັນຕັງ ນິສີທິງສຸ ອັບເປກັດເຈ ພະຄະວະຕາ ສັດຖິງ ສຳໂມທິງສຸ ສຳໂມທະນີຍັງ ກະທັງ ສາລະນີຍັງ ວີຕິສາເຣຕະວາ ເອກະມັນ ນິສີທິງສຸ ອັບເປກັດເຈ ເຍນະ ພະຄະວາ ເຕນະ ອັນຊະລິງ ປະນາເມຕະວາ ເອກະມັນ ນິສີ Itthiṃsu amhe kañcena magottaṃ sāvetvā ekamantaṃ nisīdiṃsu amhe kañce tuṇhī bhūtā ekamantaṃ nisīdiṃsu. Tatra visuddhaṃ soṇadanto brāhmaṇo etadevamanuramānuvitakkento nisinno hoti ahaṃ pana samaṇaṃ gotamaṃ pāṇaṃ pūjeyyaṃ. Tatra cemaṃ samaṇo gotamo evaṃ vadeyya: Na kho esa brāhmaṇabhaṇḍo evaṃ pūjitabbo evaṃ nāmesa brāhmaṇabhaṇḍo pūjitabboti. Tena maṃ ayaṃ parisā paribhāveyya. Kālo soṇadanto brāhmaṇo abbhyato nāsaṅghi samaṇaṃ gotamaṃ yoniso pāṇaṃ pūjituṃtiyaṃ kho panāyaṃ parisā paribhāveyya. Yasopi tassa hāyetha yassa kho pana yaso hāyetha vo pi tassa hāyeyyuṃ yaso laddhā kho panāhakaṃ gogāmamaññeva kho pana samaṇo gotamo pāṇaṃ pūjeyya. Tassa cāhaṃ pāṇassa veyyākaraṇena cittaṃ na ārādheyyaṃ. Tatra cemaṃ samaṇo gotamo vadeyya: Na kho esa brāhmaṇabhaṇḍo evaṃ byākartabbo evaṃ nāmesa brāhmaṇabhaṇḍo byākartabboti. Tena maṃ ayaṃ parisā paribhāveyya. Kālo soṇadanto abbhyato nāsaṅghi samaṇassa gotamassa pāṇassa veyyākaraṇena cittaṃ ārādhetuntiyaṃ kho pana parisā paribhāveyya. Yasopi tassa hāyetha yassa kho pana yaso hāyetha vo pi tassa hāyeyyuṃ yaso laddhā kho panāhakaṃ gogā aho vata maṃ samaṇo gotamo sake ācariyake te vijjake pāṇaṃ pūjeyya. Atthā va tassāhaṃ cittaṃ ārādheyyaṃ pāṇassa veyyākaraṇenāti. ພຣາມະນະບັນຍັດຕິ ຂໍ້ບັນຍັດກ່ຽວກັບເລື່ອງຂອງພາມ ຫຼືວ່າຄຸນນະສົມບັດຂອງຄວາມເປັນພາມ. Atha kho bhagavato Soṇadantassa brāhmaṇassa cetasā cetoparivitakkamaññāya etadahosi: Vihaññati kho ayaṃ brāhmaṇo sakena cittena yaṃ no nāhaṃ Soṇadantaṃ brāhmaṇaṃ sake ācariyake te vijjake pāṇaṃ pūjeyyanti. Atha kho bhagavā Soṇadantaṃ ປະນະພຣາມະນະອັງເຄຫິ ສະມັນນາຄະຕັງ ພຣາມະນາ ພຣາມະນັງ ປັນຍະເປຕິ ພຣາມະໂນ ສະນີຕິ ຈະ ວັດທະມາໂນ ສຳມາວັດທະຍະນະ ຈະ ປະນະມຸສາວາທັງ ອາປັດຊະຍາຕິ. ອະຖະໂຂ ໂສ ນະທັນຕັດສະ ພຣາມະນັດສະ ເອຕະທະໂຫສິ ຍັງ ວັດຕະໂນ ອະໂຫສິ ອິດຊິຕັງ ຍັງ ອາກັງຄິຕັງ ຍັງ ອະທິເປຕັງ ຍັງ ອະພິປັດທິຕັງ ອະໂຫ ວັດຕະມະ ສະມະໂນ ໂຄຕະໂມ ສະເກ ອັດສະລິຍະເກ ເຕ ວິຊຊະເຕ ປັນຫັງ ໂພຊະຍະ ອັດຖາວະຕັດສາ ຈິດຕັງ ອາຣາທະຍັງ ປັນຫັດສະ ໄວຍາກະລະເນນາຕິ ຕັດຕະລະມັງ ສະມະໂນ ໂຄຕະໂມ ສະເກ ອັດສະລິຍະເກ ເຕ ວິຊຊະເກ ປັນຫັງ ໂພຊະຕິ ອັດຖາວະຕັດສາຫັງ ຈິດຕັງ ອາຣາເທສາມິ ປັນຫັດສະ ໄວຍາກະລະເນນາຕິ. ອະຖະໂຂ ໂສ ນະທັນໂຕ ພຣາມະໂນ ອະພຸນນາເມຕະວາ ກາຍັງ ອະນຸວິໂລເກຕະວາ ປະລິສັງ ພະຄະວັນຕັງ ເອຕະທະໂວຈະ ປັນຈະຫິ ໂພ ຕະມະ ອັງເຄຫິ ສະມັນນາຄະຕັງ ພຣາມະນາ ພຣາມະນັງ ປັນຍະເປຕິ ພຣາມະໂນ ສະມິຕິ ວັດທະມາໂນ ສຳມາວັດທະຍະນະ ຈະ ປະນະມຸສາວາທັງ ປັດຊະຍະ ປະທະເມຫິ ປັນຈະຫິ ອິທະໂຂ ໂຄຕະມະ ພຣາມະໂນ ໂກມະໂຕ ສຸຊາໂຕ ມານິໂຕ ຈະ ພິກິໂຕ ຈະ ສັງສຸດຖາ ຄະຫະນິໂກ ຍາວະ ສາຕະມາທິລາມະ ອາຍຸກາ ອະທິໂຕ ອະນຸປາຄຸນໂທ ເອນະ ອັດຊາຍະໂກ ໂຫຕິ ມັນທະທະໂລ ທິນນັງ ເວທານັງ ປາລະໂພ ສະມິດຕັງ ຍຸເກ ຈຸ ທານັງ ສາຄະລະປະເພທານັງ ອິຕິຫາສະປັນຈະມານັງ ປະທະໂພ ໄວຍາກະລະໂນ ກາຍະກະນາ ມະຫາ ປຸລິສະລັກຂະເນສຸ ອະນະວະໂຍ ອະພິຮູໂປ ໂຫຕິ ທັດສະນີໂຍ ປາສາທິໂກ ປະລະມາຍະ ວັນນະໂປກຂະລະກາຍະ ສະມັນນາຄະໂຕ ພຣາມະວັນນີ ພຣາມະວັດຊະສີ ຂະກຸນທາວະກາ ທັດສະນາຍະ ສີລະວາ ໂຫຕິ ວຸດທະສີລີ ວຸດທະສີເລນະ ສະມັນນາຄະໂຕ ປັນດິໂຕ ຈະ ໂຫຕິ ເມທາວີ ປະທະໂມ ວາ ທຸຕິໂຍ ວາ ສຸຊັງ ປັກຄັນຫັນຕານັງ ອິເມຫິ ໂຂ ໂອ ໂຄຕະມະ ປັນຈະຫິ ອັງຫິ ສະມັນນາຄະຕັງ ພຣາມະນາ ພຣາມະນັງ ປັນຍະເປຕິ ພຣາມະໂນ ສະມິຕິ ຈະ ວັດທະມາໂນ ສຳມາ ຍະນະ ຈະ ປະນະມຸສາວາທັງ ອາປັດຊະຍາຕິ. ອິເມສັງ ປະນະພຣາມະນະປັນຈັນນັງ ອັງຄານັງ ສັກກາ ເອກັງ ອັງຄັງ ທະປະຫິຕະວາ ຈະຕຸເຂ ສະມິຕິ ຈະ ວັດທະມາໂນ ສຳມາວັດເຖຍະນະ ຈະ ປະນັງ ສະຫະວາທັງ ທິໂວ ໂຄຕະມະປັນຈັນຕັງ ອັງຄານັງ ວັນນັງ ທະປະຍາມະ ກິນຫິ ວັນໂນ ກະລິດສະຕິ ຍະໂຕ ໂຄ ໂຄຕະມະ ບຣາມະໂນ ປຸພະໂຕ ສຸຊາໂຕ ໂຫຕິ ມາຕິໂຕ ຈະ ປິຕິໂຕ ຈະ ສັງໂສດທະຄະຫານິໂກ ຍາວະ ສັດຕະມະປິຕາມະຫະຍຸຄາ ອາຄິນໂຕ ອະນຸປັກກະວຸດໂທ ຊາຕິວາ ນະ ອັດຊາຍະໂກ ຈະ ໂຫຕິ ມັນທະຕະໂຣ ຈະ ທິນນັງ ເວທານັງ ປະລະຄຸສະນິຄັນດຸເກຕຸຄານັງ ສັກຂະລະປະເພທານັງ ອິຕິຫາສະປັນຈະມານັງ ປະທະໂກ ໄວຍັງກະລະໂນ ໂລກາຍະຕະມະຫາປຸລິສະລັກຂະເນສຸ ອະນະວະໂຍ ສີລະວາຈະ ໂຫຕິ ວຸດທະສີເລ ວຸດທະສີເລນະ ສະມານາຄະໂຕ ປັນດິໂຕ ຈະ ໂຫຕິ ເມທາວີ ປະທະໂມ ວາ ທຸຕິໂຍ ວາ ສຸຊັງ ປັກຄັນຫັນຕານະ ອິເມຫິ ໂຂ ໂພ ໂຄຕະມະ ຈະ ຕຸ ຫັງ ເຄຫິ ສະມານາຄະຕັງ ບຣາມະນາ ບຣາມະນັງ ປັນຍະເປຕິ ບຣາມະໂນ ສະມິຕິ ຈະ ວັດທະມາໂນ ສຳມາວັດເຖຍະນະ ຈະ ປະນະມຸສາວາທັງ ອາປັດຊະຍາຕິ ອິເມ ສັມປະນະ ບຣາມະນະ ຈະຕຸນນັງ ອັງຄານັງ ສັກກາ ເອກັງ ທະປະຍິດຕະວາ ຕີຫັງ ເຄຫິ ສະມານາຄະຕັງ ບຣາມະນາ ບຣາມະນັງ ປັນຍະເປຕຸ ບຣາມະໂນ ສະມິຕິ ຈະ ວັດທະມາໂນ ສຳມາວັດເຖຍະນະ ຈະ ປະນະມຸສາວາທັງ ອາປັດຊະຍາຕິ ສັກກາ ໂພ ໂຄຕະມະ ອິເມ ສັນທິ ໂພ ໂຄຕະມະ ຈະຕຸນນັງ ອັງຄານັງ ມັນເດ ກິດຖິມັນຕາ ກະລິດສັນຕິ ຍະໂຕ ໂຂ ໂພ ໂຄຕະມະ ບຣາມະໂນ ປຸພະໂຕ ສຸຊາໂຕ ໂຫຕິ ມາຕິໂຕ ຈະ ປິຕິໂຕ ຈະ ສັງໂສດທະຄະຫານິໂກ ຍາວະ ສັດຕະມາປິຕາມະຫະຍຸຄາ ອາຄິນ ອຸປະກຸດໂຂ ຊາຕິວາເທນະ ສີລະວາຈະ ໂຫຕິ ວຸດທະສີເລ ວຸດທະສີເລນະ ສະມານາຄະໂຕ ປັນດິໂຕ ຈະ ໂຫຕິ ເມທາວີ ປະທະໂມ ວາ ທຸຕິໂຍ ວາ ສຸຊັງ ປັກຄັນຫັນຕານັງ ອິເມຫິ ໂຂ ໂພ ໂຄຕະມະ ຕີຫັງ ເກຫິ ສະມານາຄະຕັງ ບຣາມະນາ ບຣາມະນັງ ປັນຍະເປຕິ ບຣາມະໂນ ສະມິຕິ ຈະ ວັດທະມາໂນ ສຳມາວັດເຖຍະນະ ຈະ ປະນະມຸສາວາທັງ ອາປັດຊະຍາຕິ ອິເມ ສັມປະນະ ບຣາມະນະ ທິນນັງ ອັງຄານັງ ສັກກາ ເອກັງ ອັງຄາ ມິ ຕິດຈະ ວັດທະມາໂນ ສຳມາວັດທາຍະນະຈະ ປະນະໂຫ ສາວາທັງ ອາປັດຊະຍາຕິ ສັກກາ ໂພ ໂຄຕະມະ ອິເມສັງຫິ ໂພ ໂຄຕະມະ ທິນນັງ ອັງຄານັງ ຊາຕິງ ທະປະຍາມະຫິ ຫິ ຊາຕິກະຣິດສະຕິ ຍະໂຕ ໂຂ ໂຄຕະມະ ພາມະໂນ ສີລະວາ ໂຫຕິ ວຸດທະສີລີ ວຸດທະສີເລນະ ສະມັນນາຄະໂຕ ປັນດິໂຕ ຈະ ໂຫຕິ ເມ ປະທະໂມ ວາ ທຸຕິໂຍ ວາ ສຸຊັງ ປັກຄັນຫັນຕານັງ ອິເມຫິ ໂຂ ໂຄຕະມະ ທະວີຫັງ ເຄຫິ ສະມັນນາຄະຕັງ ພຣາມະນັງ ພຣາມະນັງ ປັນຍະເປຕິ ພຣາມະໂນ ສະມີຕິຈະ ວັດທະມາໂນ ສຳມາວັດທາຍະນະຈະ ປະນະໂຫ ສາວາທັງ ອາປັດຊະຍາຕິ ເອວັງ ວຸດເຕ ເຕ ພຣາມະນາ ໂສນະທັງ ຕັງ ພຣາມະນັງ ເອຕະທະໂວຈຸ ມາ ພະວັງ ໂສນະທັນໂຕ ເອວັງ ອະວັດຈະມາ ພະວັງ ໂສນະທັນໂຕ ເອວັງ ອະວັດຈະ ອະປະວັດທະຕະເວວະ ຕັງ ພະວັງ ໂສນະທັນໂຕ ວັນນັງ ອະປະວັດທະຕິ ມັນເຕ ອະປະວັດທະຕິ ຊາຕິ ເອຕັງ ເສນະ ພະວັງ ໂສນະທັນໂຕ ສະມະນັງ ເສວະ ໂຄຕະມັດສະວາທັງ ອະນຸປັກຄັນທະຕີຕິ ອະຖະໂຂ ພະຄະວາ ເຕ ພຣາມະເນ ເອຕະທະໂວຈະ ສະເຈ ໂຂ ຕຸມຫາກັງ ພຣາມະນານັງ ເອວັງ ໂຫຕິ ອັບປັດສຸໂຕ ຈະ ໂສນະທັນໂຕ ພຣາມະໂນ ອະກັນລະຍານະວາກະລະໂນ ຈະ ໂສນະທັນໂຕ ພຣາມະໂນ ທຸບປັນໂຍ ຈະ ໂສນະທັນໂຕ ພຣາມະໂນ ນະຈະປະໂຫຕິ ໂສນະທັນໂຕ ພຣາມະໂນ ສະມະເນນະ ໂຄຕະເມນະ ສັດທິງ ອັດສະມິງ ວັດຈະເນ ປະຕິມັນເຕຕຸນຕິ ຕິດຖະໂຕ ໂສນະທັນໂຕ ພຣາມະໂນ ຕຸມເຫ ມະຍັງ ສັດທິງ ມັນຕະວະໂຫ ອັດສະມິງ ວັດຈະເນ ສະເຈ ປະນະ ຕຸມຫາກັງ ພຣາມະນານັງ ເອວັງ ໂຫຕິ ມະໂຫສຸໂຕ ຈະ ໂສນະທັນໂຕ ພຣາມະໂນ ລະຍານະວາກະລະໂນ ຈະ ໂສນະທັນໂຕ ພຣາມະໂນ ປັນດິໂຕ ຈະ ໂສນະທັນໂຕ ພຣາມະໂນ ປະໂມທິ ຈະ ໂສນະທັນໂຕ ພຣາມະໂນ ສະມະເນນະ ໂຄຕະເມນະ ສັດທິງ ອັດສະມິງ ວັດຈະເນ ປະຕິມັນເຕຕຸນຕິ ຕິດຖະທະ ຕຸມເຫ ໂສນະທັນໂຕ ພຣາມະໂນ ມະຍາ ສັດທິງ ປະຕິມັນເຕຕຸຕິ ເອວັງ ວຸດເຕ ໂສນະທັນໂຕ ພຣາມະໂນ ພະຄະວັນຕັງ ເອຕະທະໂວຈະ ຕິດຖະຕຸ ພະວັງ ໂຄຕະໂມ ຕຸນຫີ ພະວັງ ໂຄຕະໂມ ຕຸ ອະຫະເມວະ ເຕສັງ ສະຫະທຳເມນະ ປະຕິວັດຈະນັງ ກະເຣສາມີຕິ ອະຖະໂຂ ໂສນະທັນໂຕ ພຣາມະໂນ ຕິງ ວາຕິ. ເຕນະ ໂຂ ປະນະ ສະມະເຍນະ ໂສນະທັນຕັດສະ ພຣາມະນັດສະ ພາຄິເຍໂຍ ອັງຄະໂກ ນາມະ ມານະວະ ພຸດທັດສັງ ປະຕິສາຍັງ ນິສິນໂນ ໂຫຕິ. ອະຖະ ໂຂ ໂສນະທັນໂຕ ພຣາມະໂນ ເຕ ພຣາມະເນ ເອຕະທະໂວຈະ ປັດສັນຕິໂຍ ໂຫນຕຸ ອິມັງ ອັງຄະກັງ ມານະວະກັງ ອັມຫາກັງ ພາຄິເນຍັນຕິ. ເອວັງ ໂຂ ອັງຄະໂກ ໂຂ ໂກ ມານະໂວ ອະພິຮູໂປ ທັດສະນີໂຍ ປາສາທິໂກ ປະທະມາຍະ ວັນນະ ປຸກຄະລະກາຍະ ສະມັນນາຄະໂຕ ພຣາມະວັນນີ ພຣາມະວັດຊະສີ ອະພຸດທາວະກາ ທັດສະນາຍານາສະ ອິມິດສັງ ປະລິສາຍັງ ສະມະສະໂມ ອາທິວັນເນນະ ທະເປຕະວາ ສະມະນັງ ໂຄຕະມັງ ອັງຄະໂກ ໂຂ ມານະວະໂກ ອາຊາຍະໂກ ມັນຕະທະໂລ ທິນນັງ ເວທານັງ ກາລະພູສະນິທັນຕຸເກຕຸພານັງ ສາຄະນາປະເພທານັງ ອິຕິຫາສະປັນຈະມານັງ ປາທະໂກ ໄວຍາກະລະໂນ ໂອຄາຍະຕະນັງ ມະຫາປຸລິສະລັກຂະເນສຸ ອະນະວະໂຍ ອະຫະມາສະມັນເຕວາ ເຈຕາ ອັງຄະໂກ ໂຂ ມານະວະໂກ ອຸຄະໂຕ ສຸຊາໂຕ ມາຕິໂຕ ຈະ ພິຕິໂຕ ຈະ ສັງໂສດທະຄະຫະນິໂກ ຍາວະສັດຕະມາປິຕາ ຍຸຄາ ອັກຄິນໂຕ ອະນຸປັກກຸດໂຂ ຊາຕິວາເທນະ ອະຫະມາສະມາຕາປິຕະໂຣ ຊານາມິ ອັງຄະໂກ ມານະວະໂກ ປານັມຫິ ຫະເນຍະ ອະທິນນັມປິ ອາທິເຍຍະ ປະລະທາຣັມປິ ຄັດໄຊຍະ ມຸສາວາ ປິ ພະເນຍະ ມັດຊຳປິ ປິເວຍະ ເອດຖະທານິໂກ ກິງວັນໂນ ກະລິດສະຕິ ກິງມັນຕາ ກິງຊາຕິຍະໂຕ ໂຂ ພາມະໂນ ສີລະວາຈະໂຫຕິ ວຸດທະສີເລ ວຸດທະສີເລນະ ສະມັນນາຄະໂຕ ປັນຕິໂຕ ຈະໂຫຕິ ເມທາວີ ປະທະໂມ ວາ ທຸຕິໂຍ ວາ ສຸສັງ ປັກຄັນຫັນຕານັງ ອິເມຫິ ໂຂ ໂພທະວິຫັງ ເຄຫິ ສະມັນນາຄະຕັງ ພຣາມະນາ ພຣາມະນັງ ປັນຍະເປຕິ ພຣາມະໂນ ສະມີຕິ ຈະ ວັດທະມາໂນ ສຳມາ ວັດເທຍະນະ ຈະ ປະນະ ມຸສາວາທັງ ອາປັດໄຊຍາຕິ ສາທຸ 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 ອະນຸໂມທາມິ ນິບພານັດສະ ປັດຈະໂຍ ໂຫຕຸ. ສາທຸ ຕົນເສຍເກືອບເບິດສຽງ ມັນອາດຈະບາງຄຳ ບາງຄຳອາດຈະຂັດໜ້ອຍໜຶ່ງ ມັນຈະຂຶ້ນສູ່ສິນ ທີ່ເອົາຕາມເວລາ ນີ້ກະເລື່ອງຂອງ